ܘܙܒܢܘܟ ܕܘ ܚܠܡܐ ܟܙܐ ܘܟܥܒܪ. ܘܐܘ ܡܘܬܐ ܟܠ ܩܢܝܐ ܕܟܬܘܐ ܬܘܪ. ܐܘ ܣܝܦܐ ܘܩܛܠܐ ܕܐܬܢ ܐܥܠܝܢܐ. ܐܘ ܙܒܢܐ ܟܣܘܗܕ ܘܟܡܨܝܒܪ ܘܟܢܛܪ. ܒܢܘ ܕܢܦܩܘ ܒܘ ܬܪܥܐ، ܩܨܠܗ ܒܓܪܐ. ܛܠܗ ܐܬ ܫܩܨܐ ܕܟܬܘܐ ܡܘܫܡܢ، ܦܫܘ ܫܡܢܬܢ. ܟܐܡܪ ܡܠܐ ܨܠܢ ܥܠ ܐܘ ܓܠܕܐ ܕܒܪܘܣܐ ܟܣܡܚ ܝܠܗ ܥܠܝܟܘܢ. ܫܠܡܐ ܥܠܝܟܘܢ ܦܪ̈ܓܢܐ ܡܝܩܪ̈ܐ. ܬܘܕܝ ܐܠܟܘܢ ܐܩ ܐܚܪܬܐ ܒܬܚܪܙܬܐ ܚܕܬܐ ܕܟܬܬܐ ܐܥܡܝܢܐ، ܬܚܪܙܬܐ ܙܒܢܐ ܘܣܘܗܕܐ. ܝܥܢܝ ܐܘ ܙܒܢܐ ܘܐܣ ܣܘܗܕܐ، ܕܘ ܙܒܢܐ ܘܐܣ ܗܘܝܕܢ، ܐܘ ܡܕܝ ܕܚܙܠܗ ܒܐܢ ܫܢ̈ܐ، ܕܝ ܛܠܝܘܬܬܗ، ܐܘ ܟܝܕ ܕܝ ܢܥܡܘܬܬܗ، ܘܕܝ ܥܠܝܡܘܬܗ، ܘܒܬܪ ܗܘܠܝܣܘܒܘܬܗ، ܘܐܘ ܡܕܝ ܕܟܘܬܠ ܒܘܠܝܗ ܥܠ ܐܘܚܐ، ܒܐ ܬܚܪܙܝܘܬܢܝ ܟܩܘܪܝܢܐ ܐܘ ܟܥܙܡܝܢܐ ܐܣ ܗܘܝܕܢ، ܘܟܡܚܟܠܢ ܠܘ ܓܘܪܢ ܕܘ ܡܟܢܐ ܕܟܘܬܠ ܗܘܢܝܗ، ܡܐ ܙܒܢܐ ܕܐܢ ܫܢ̈ܐ ܕܦܝܬܝ، ܕܢܥܡܘܬܝܗ ܥܠ ܐܘܚܐ. ܐܝܕܐ ܟܝܬܘ ܣܘܒܐ ܕܟܘܕܥܝ ܡܚܟܢ ܡܕܘܢܐ ܡܟܬܐ ܒܙܒܢܘܝܐ، ܥܠ ܐܘ ܟܦܢܐ، ܥܠ ܐܘ ܣܝܦܐ، ܥܠ ܐܘ ܛܠܘܡܝܐ ܕܗܘܝ، ܒܘܥܘ ܡܢܟܘ، ܕܒܘܬܘܠܢ ܚܒܪܐ، ܟܥܙܡܝܢܢܗ، ܩܘܪܝܢܢܗ، ܐܘ ܓܙܢ ܐܚܢܐ ܓܒܝܗ، ܟܡܣܓܠܝܢܐ ܘܟܡܝܕܝܢܐ ܐ ܬܘܢܘܝܐ، ܐ ܡܟܬܐ ܒܙܒܢܐ ܕܡܚܟܠܢ ܕܟܘܬܠ ܒܘܠܝܗ. ܬܘܕܝ ܐܠܟܘܢ ܦܪ̈ܓܢܐ ܡܝܩܪ̈ܐ، ܕܦܪܫܟܘܠܢ ܐܘ ܙܒܢܬܟܘ، ܬܪܠܟܘ ܕܗܘܝܢܐ ܐܘܪܚܐ ܒܒܘܬܬܟܘ، ܦܘܫܘ ܐܥܡܝܢܐ، ܬܘܕܝܘܬܐ ܐܠܟܘܢ. ܒܬܚܪܙܬܬܐ ܐܕܝܘܡܐ، ܩܪܐܠܝ ܠܚܘܠܢ ܡܩܕܫܘܝܘ ܫܡܥܘܢ، ܡܘܩܣܝ ܫܡܥܘܢ، ܕܟܬܝܘ ܡܝܩܪܝܬܐ ܕܚܪܒܝ ܡܫܟܐ، ܡܝܩܪܬܐ ܕܒܝ ܡܛܐ. ܚܘܠܐ ܡܘܩܣܝܢܐ ܐܩ ܐܚܪܬܐ ܥܠ ܥܝܢܝܬܐ ܕܡܬܡܐ ܠܪܟܐ ܬܘܕܝ ܐܠܘܟ ܒܘ ܡܬܝܝܕܘܟ. ܚܘܠܐ ܡܘܩܣܝ ܐܘ ܡܕܝ ܕܡܚܟܠܝ ܗܘܚܐ ܟܒܥܝܢܐ ܦܠܓܝܢܐ، ܐܘ ܡܕܝ ܕܟܝܬܘ ܒܗܘܢܝܢܐ، ܐܘ ܡܕܝ ܕܚܙܠܢ ܘܕܥܝܫܝܢܐ ܠܗ ܥܠ ܐܘܚܐ، ܐܘܚܐ ܒܢܥܡܘܬܘܟ، ܐܘ ܡܕܝ ܕܟܘܬܠ ܒܘܠܘܟ ܒܢܥܡܘܬܘܟ، ܐܘ ܡܕܝ ܕܫܡܝܥܬ ܡܘܡܚܣܝܘ ܕܒܒܘܟ ܘܕܓܕܘܟ، ܐܘ ܕܐܡܘܟ ܘܩܫܠܘܟ، ܐܘ ܡܕܝ ܕܫܡܝܥܬ ܡܘ ܦܪܡܢ ܟܘܬܐ ܡܕܘܢܐ ܠܒܘܠܘܟ، ܡܢ ܟܝܒܘܟ ܡܚܟܬܠܢ. ܟܘܬܐ ܠܒܘܠܝ ܕܡܚܟܠܗ ܕܘ ܣܝܦܐ. ܐܝ. ܒܒܝ ܘܐܘ ܚܪܘܢܐ ܕܡܚܟܢ ܘܐܝ ܓܘܬܐ ܕܐܝܡ ܓܒܝܢܐ ܗܘܝܘܐ. ܐܝ. ܒܒܝ ܘܝܪܗ ܣܘܕܝܩܪܝܬܐ، ܡܚܟܐ، ܐܢܐ ܩܐ ܓܘܬܐ ܠܓܒܝܢܐ، ܘܡܚܟܢܐ ܡܨܬ ܗܘܝܢܐ ܥܠܝܗ، ܐܢܐ ܪܘܚܡܝܢܐ ܘܚܫܬܐ، ܐܝ. ܡܨܬ ܗܘܝܢܐ ܥܠܝܗ. ܗܝ ܐܝܢܐ ܩܕܡ، ܝܥܢܝ، ܩܡܘ ܣܝܦܐ ܥܒܕ ܥܠ ܢܪܡܢܘܝܐ ܩܐܡܐ. ܐܝ. ܡܕ ܨܦܐ ܠܗ ܢܪܡܢܘܝܐ، ܬܘܪܐ ܢܪܡܢܘܝܐ، ܡܐ ܚܬܐ ܐܘ ܣܝܦܐ ܦܪܫܝ ܕܝܣܐ ܢܩܠ ܛܪܢ ܥܡ ܡܚܠ ܒܚܕܘܕܐ. ܐܝ. ܦܪܫܝ ܥܠ ܦܪܘܬܣܬܢ ܕܡܕܝܕ. ܐܝ. ܟܬܘ ܐܦܪܘܬ. ܐܝ. ܒܗܪܡܙܡܝ ܘܢܐ، ܦܠܓܝܢ ܡܕܡܢܐ ܘܚܬܐ. ܫܪܘܠܐ. ܘܡܕ ܡܚܟܠܗ ܫܡܥܢܘ. ܘܦܫܘ ܡܢܝ ܚܪܬܐ ܚܙܘܐ ܢܥܝܡܐ ܡܕܬܐ ܦܫܝܒܐ. ܗܢܝ ܐܢܐ ܩܡܪ ܐܣܝܪܝ ܣܝܦܐ ܠܝܬ ܥܠܝܗ. ܐܝ. ܐܣܝܪܝ ܐܡܪ ܣܝܦܐ ܥܠܝܗ ܠܝܬ ܣܕܩܢܢܐ ܒܚܟܘܡܐ ܡܐ ܚܬܐ ܒܦܪܘܬ. ܐܝ. ܒܗܪܡܙ ܗܢܝ ܟܠ ܙܒܝܛܢܐ. ܙܒܝܛܢܐ، ܘܡܕ ܫܡܥܢܐ ܕܡܚܟܢܐ ܘܚܐ. ܒܗܪܡܙ ܩܪܐ ܠܗ ܡܠܟ ܕܣܦܪ. ܡܠܟ ܘܚܬܐ ܥܠ ܐܘ ܡܐܡܪ ܕܡܪܗ ܚܕܡܬ ܒܩܡ ܕܝ ܚܟܘܡܐ ܘܐ. ܟܬܘܝܠܗ ܣܝܦܐ، ܟܬܘܝܠܗ ܝܥܢܝ ܚܕܡܬ ܬܚܡ. ܟܬܘܝܠܗ ܬܪܦܝܐ. ܟܬܘܝܠܗ ܬܪܦܝܐ، ܒܥܕ ܡܚܬܘ ܣܝܦܐ ܬܠܦܝܐ ܘܗܢܐ ܟܠܗ، ܝܥܢܝ ܒܩܡ ܕܝ ܚܟܘܡܐ ܡܚܫܒܐ ܘܚܬܐ. ܐܢܐ ܣܘܪܝܝܐ ܘܐ. ܣܘܪܝܝܐ ܘܐ، ܐܝ. ܒܣܦܪ ܘܡܠܟ ܕܣܦܪ. ܡܠܟ ܕܣܦܪ، ܐܝ. ܐܝ. ܐܢܐ ܩܡܠ ܒܗܪܡܙ ܕܐ ܦܪܘܬ. ܡܪܗ ܠܗ ܡܠܟ ܡܫܝܠܘ ܥܠܝܢܐ ܩܕܫܝ ܪܫܝ ܚܘܣܬܐ. ܡܫܝܠܘ ܥܠܝܢܐ. ܠܐ ܙܒܛ ܚܕܘܕܐ ܟܘܕܥܬ. ܐܝ. ܠܐ ܡܘܪܐ ܠܚܕܘܕܐ ܚܘܐ ܒܚܘܐ. ܡܕܝ ܦܪܘܬܢ ܗܡ ܙܢ. ܐܝ. ܠܐ ܡܘܪܐ. ܫܪܘܠܐ. ܩܡ ܙܒܝܛܢܐ ܡܨܪܢܐ ܘܩܛܝܠܢܐ. ܡܢ ܗܪܡܙ ܨܦܐ ܠܗ ܗܢܟ، ܗܝܢܘ ܡܩܠܒ ܥܠ ܣܘܪܝܝܐ. ܐܝ. ܡܩܠܒ ܥܠ ܣܘܪܝܝܐ، ܝܥܢܝ ܠܘ ܡܠܟ، ܘܟܬ ܒܪܙܝ ܒܕܠܘܢ ܓܠܛܡܝ، غالبا ܡܓܗܕ ܕܣܬܐ ܗܘ ܡܢܦܠܐ. ܗܢܝ ܠܐ ܛܝܒܐ ܒܒ. ܟܬܘܐ ܐܝ عبارات ܟܬܐ ܣܝܪܘܡܘ، ܕܗܡ ܚܕܡܬ ܣܪܐ ܕܝ ܚܟܘܡܐ ܘܐ. ܐܝ. ܘܗܢܝ ܟܣܬܐ ܗܘܢܐ ܬܡܘ. ܐܝ ܫܓܪܐ ܕܝ حكومة ܗܘܐ. ܐܢܐ ܩܢܘ ܠܛܝܐ، ܐܙܢ محل ܬܦܢܓܐ ܬܝܒܐ ܕܐ ܟܝܦ ܡܝܕܝ ܪܟܝܟܐ ܗܘܝܢܐ. ܥܒܪܝܐ ܗܕܐ ܒܘܓܪܐ ܦܐ، ܟܘܠܢܘܐ ܦܐ. ܟܠ ܟܝܦ ܩܛܝܥܐ ܗܘܝܢܐ. ܐܡܪܗ ܠܐ ܣܘܪܝܐ ܡܩܘܡ ܠܗ ܥܠܝ ܣܪܝܐ. ܒܒܟܬܝܐ ܗܘܐ. ܒܕܘܓܠܐ. ܒܕܘܓܠܐ. ܥܘܕ ܗܫ ܟܢܐ ܓܘ ܕܐ ܒܘܓܪܐ ܟܢܐ ܐܝܒܐ ܟܘ ܚܙܠܢ. ܗܫ ܟܘ ܦܝܫܝ. ܟܦܝܫܝ، ܫܪܘܪ ܒܠܟܐ ܠܚ ܚܙܢ. ܐܢܐ ܩܐ ܚܘܪ ܗܝ ܒܒܟܬܝ ܣܡܚܬܐ ܒܩܕܘܠܝܐ ܗܝ ܡܩܘܡ ܠܗ ܥܠܝܐ. ܚܓܐ ܠܗ ܓܢ ܣܡܝ ܣܝܦܘ ܥܠܝܐ. ܩܡ ܩܘܡ ܠܗ ܥܠܝܐ. ܩܘܡ ܠܗ ܘܠܕܐ ܥܠܐ ܩܪܝܘܬܐ. ܕܝܠܗ ܚܕܘ ܬܠܦܘܢܐ ܡܝܕܝ ܠܬܘܐ. ܠܬܘܐ. ܘܓܬܝ ܛܝܐ ܓܘܬ ܓܠܒܐ ܗܘܝܢܐ ܟܠ ܚܕ. ܐܢܐ ܩܐ ܝܘܡܢܐ ܟܬܘܐ ܩܐ ܕܘܪܒܟ ܒܢܨܝܒܢ ܗܘܐ ܒܚܓܝ ܟܪܡ ܡܪܕܠܝ ܗܘܝܢܐ ܙܒܛܘܐ ܠܗ ܩܪܝܐ ܕܐ ܩܪܝܘܬܢܝ. ܕܘ ܓܘ ܢܨܝܒܢ، ܘܠܐ ܩܪܝܘܬܐ ܕܬ ܟܘܬܢܐ ܟܠܗ ܒܛܝܘܢܐ. ܐܢܐ ܩܐ ܡܪܐ ܐܝܡܢ ܠܐ ܣܘܪ ܗܢܘ ܩܐ ܕܘܪܒܟ. ܕܠܘ ܒܐܝܡܢ ܠܐ ܡܩܕܪ ܥܠܝܐ. ܐܝܡܢ. ܐܝܡܢ ܘܡܕܝ ܡܪ ܟܢܟ ܡܬܝܩܢܝ، ܟܢܟ ܡܬܝܩܢܝ. ܡܗܝܡܢܢܝ. ܐܝܢܐ ܐܩܠܝܐ ܟܡܛܝܬ ܕܪܒܐ ܥܠܝܐ. ܕܠܘ ܝܘܡܝ ܣܢ ܣܠܩ ܐܢܐ ܠܐ ܩܕܪܬܘ ܥܠܝܐ ܒܩܠܐ، ܠܐ ܩܕܪܬܘ ܥܠܝܐ. ܐܘ ܒܥܩܠ ܗܘܐ. ܐܢܐ ܩܐ ܐܬܢ ܒܚܪܒ ܐܝ ܩܡܝܬܐ ܕܫܡܥܢܘ، ܩܪܐ ܠܗ ܚܓܝ ܝܘܣܦ ܕܡܥܪܐ. ܩܪܐ ܠܗ ܚܓܝ ܝܘܣܦ ܘܟܬܐ ܣܘܪܘܝܐ ܕܡܥܪܐ، ܘܩܬܐ ܗܘܐ ܡܫܝܠܝ، ܟܬܘܝܢܐ ܬܡܘ ܒܪܕܘܩܫܘ، ܘܒܝܬܬܐ ܬܡܘ، ܘܐܡܪ ܟܦܝܠܢ 50 ܒܘܬܐ ܣܘܪܘܝܐ، ܐܛܝܐ ܟܦܠܐ 30. ܐܛܝܐ ܟܦܠܐ 30، ܗܢ ܟܦܠܐ 50. ܗܢܟ ܙܕ ܗܘܝܢܐ. ܗܢܟ ܙܕ ܗܘܝܢܐ ܣܬܐ. ܘܗܢܘ ܩܕܪܝ ܥܠܝܐ. ܐܢܐ ܩܐ ܚܪܐ ܕܡܩܘܡܝܢܐ ܥܠܝܐ، ܠܐ ܩܕܪܝ ܥܠܐ ܣܘܪܘܝܐ. ܐܢܐ ܩܐ ܗܢܘ ܩܪܐ ܠܗ ܠܠܘܩܫܘ. ܚܓܝ ܝܘܣܦ ܩܪܐ ܠܗ ܠܠܘܩܫܘ. ܘܐܡܪ ܩܡ ܣܝܦܘ ܥܠܝ ܩܘܡܘ ܐܡܪ ܡܝ ܚܟܘܡܬܝ ܘܐܟ ܕܘܓܠܐ، ܠܐ ܡܝ ܚܟܘܡܬܝ. ܒܠܟܐ حكومة تحت ܕܘ ܓܘܠܐ، ܝܥܢܝ ܡܓܘܠܐ ܗܘܐ ܥܡ ܟܘܪܕ، ܒܠ ܗܝ ܐܠܐ ܡܩܘܡܐ ܗܘܐ ܣܝܦܘ. ܟܘܡܪ ܩܡ ܐܡܪ ܐܝܡܢ ܘܒܘ ܐܝܡܢ ܡܩܢܥܝܬܢ. ܕܠܘ، ܝܥܢܝ ܓܦܠܝ ܡܝ ܪܘܚܝܐ، ܗܠ ܡܢܝܐ، ܕܠܘ ܚܝܣܐ ܪܘܚܝܐ ܛܘ. ܟܘܡܪ ܗܢܘ ܠܐ ܡܬܝܩܢ ܐܘܠܕܐ ܠܐ ܣܘܪܘܝܐ. ܟܘܡܪ ܡܠܐ ܡܨܠܢ ܥܠܘ ܓܠܕܐ ܕܘ ܒܪܘܙܐ ܟܣܡܢ ܚܝܠܐ ܥܠܝܟܘ. ܚܘܙܬ. حتى ܚܒܪܢܘ تاريخ ܕܡܪܗ. ܘܒܪܕܘܩܫܘ ܡܚܟܐ ܗܘܐ ܠܢ. ܘܓܘܪܓܝܣ ܡܝܠܗ. ܘܐܡܪ ܡܠܐ ܡܨܠܢ ܥܠܘ ܓܠܕܐ ܕܘ ܒܪܘܙܐ، ܚܝܠܐ ܠܟܘ ܠܐ ܡܩܛܢܘ ܒܩܡܝܬܘ، ܐܕܘ ܡܢ ܚܪܩ ܢܘܦܩ. ܗܢܘ ܩܐ ܕܘܪܒܟ. ܠܐ، ܗܢܘ ܚܓܝ ܝܘܣܦ. ܚܓܝ ܝܘܣܦ. ܐܢܐ ܗܢܘ ܕܡܥܪܐ. ܕܡܥܪܐ. ܗܢܘ ܠܘ ܩܐ ܕܘܪܒܟ ܡܫܠ ܫܝܪܬܐ. ܐܢܐ ܩܡ ܡܬܝܩܢ. ܡܠܐ ܛܠ ܣܒܕܘ ܕܘ ܒܪܘܙܐ ܡܨܠܢ ܥܠܗ، ܡܕܝ ܝܩܘܪܘ ܥܠ ܛܐܘܬܘ. ܐܢܐ ܩܡ ܡܬܝܩܢ. ܡܬܝܩܢ. ܐܢܐ ܩܡ ܡܚܟܐ ܠܗ ܠܘ ܓܘܪܓܝܣ ܠܘ ܒܪܕܘܩܫܘ. ܘܐܡܪ ܗܝܣ ܓܘܝܪܘ ܗܡܫܐ ܢܥܝܡܐ ܠܘܝ ܗܘܐ ܠܗ. ܚܬܘ ܓܘܪܘ. ܘܐܡܪ ܡܠܐ ܝܒܘ ܠܐ ܡܨܝܬܐ ܬܪܝ ܡܣܘܪܘܝܐ، ܬܪ ܣܠܩܝ ܐܚܢܐ ܣܠܩܝܢܐ ܠܝܪܝܬܐ، ܒܢܐ ܣܘܪܘܝܐ ܕܝܪܝܬܐ. ܠܐ ܩܪܝܒܐ ܠܚܕ ܡܥܪܐ، ܩܪܝܬܢ ܕܝܠܗ ܡܚܠܛܝܐ ܒܛܘܪ ܒܚܕܘܕܐ. ܠܐ ܣܡܐ ܡܨܝܬܐ ܥܠ ܛܝܐ ܕܝܢ ܡܐ ܠܬܠܗ. ܐܡܪ ܝܒܐ، ܐܠܗ ܟܡܝ ܢܟܦܢ ܦܢ ܡܢܝ ܡܐ ܕܝ ܡܝܠܗ ܠܘ ܒܝܩܝ ܟܡܝ ܡܝܠܗ ܓܠܒܐ. ܟܡܝ ܢܟܦܢ ܡܢܝ ܡܐ ܢܬܝܕܐ. ܐܝ ܕܪܒܐ ܣܝܡܝܢܐ. ܘܡܫ ܣܡܝ ܠܘ ܣܡܝ ܡܝ ܒܒܝ ܐܡܪ ܠܘ ܗܘ ܩܢܥ. ܟܡܝ ܢܟܦ ܡܢܝ ܡܐ ܕܝ ܡܝܠܗ ܠܘ ܚܓܝ ܝܘܣܦ. ܐܡܪܘ ܢܟܬܢ ܦܠܫܬܝܪܝ ܫܕܥܝܙܐ، ܐܡܪ ܟܙܝ ܩܘܡܝܐ. ܘܒܪܕܘܩܫܘ. ܘܒܪܕܘܩܫܘ. ܐܡܪ ܟܙܝ ܩܘܡܝܐ، ܘܒܠܐ ܟܘ ܫܡܥܝܢܐ، ܐܩܪܝܐ ܕܝ ܚܕܪ ܢܨܝܒܢ، ܬܒܕܐ، ܝܥܢܝ ܚܕܐ ܒܚܕܐ ܟܘ ܡܨܦܕܢܐ. ܘܢܨܝܒܢ ܗܝ ܬܠܬܐ ܩܣܡܬ ܟܬܘܐ، ܐܝܒܐ، ܟܬܘܐ ܩܣܡܢܐ ܗܘܕܘܝܐ ܗܘܝܢܐ. ܘܚܕ ܟܘܪܕ ܗܘܝܢܐ، ܘܚܕ ܣܘܪܝܘܝܐ. ܕܝܣܐ ܣܘܪܝܘܝܐ، ܝܥܢܝ ܩܘܝܬܪ ܡܢܗ ܗܘܝܢܐ. ܒܢܨܝܒܢ. ܒܢܨܝܒܢ ܣܘܪܝܘܝܐ ܩܘܝܬܪ ܗܘܝܢܐ. ܘܩܬ ܕܫܪ ܕܫܡܫܚܘ، ܒܠܕ ܗܝ ܡܠܬ ܘܟܝܠܝ ܗܘܐ، ܣܘܪܘܝܐ، ܘܓܠܒܐ ܫܛܪ ܗܘܐ، ܘܓܠܒܐ ܬܘܐ ܒܟܝܪ. ܗܝ ܠܐ ܩܕܪܝ ܗܘܘ ܥܠ ܐܣܘܪ̈ܝܐ. ܠܐ ܗܘܐ ܒܝ ܚܝܠܐ. ܐܚܪ ܒܐܝ ܕܪܒܐ ܣܡܐ ܦܕܝܫܐ ܒܝ ܚܝܠܐ ܡܚܦܢ ܐܣܘܪ̈ܝܐ ܕܢ ܨܝܘܢܝܣܬ̈ܐ. ܡܨܦܢܐ. ܒܕ ܡܨܦܢܐ، ܐܢܐ ܩܕܝܪ̈ܝܬܐ ܚܪܐ ܟܫܡܥܝ. ܟܫܡܥܝ ܒܐܝ ܕܪܒܐ ܟܘܬܐ ܘܫܘܓܠܘ ܗܝܢܘ ܠܐܬܝܡܝ ܠܚܕܘܕܐ. ܠܐܬܝܡܝ ܠܚܕܘܕܐ ܒܕܒܐ. ܟܬܘܐ ܚܕ ܡܠܐ ܙܝܬܘܢܘ ܗܘܢܐ ܒܩܪܝܬܐ ܥܣܠܬܐ ܙܙܘܝܐ ܗܘܝܢܐ. ܩܐ ܐܝܢܫ ܡܕܝ ܩܪܝܬܐ ܐܚܪ ܩܪܘܬܐ ܠܘ ܚܒܘܪ ܗܘܐ. ܠܘ ܚܒܘܪ ܒܣܘܪܝܐ. ܐܝ. ܐܚܪ. ܘܐܡܪ ܚܠܢ، ܘܐܡܪ ܟܬܒ ܚܕ ܝܘܡܐ ܩܕܘܪ ܒܚܘܒ ܫܚܨܝܬܐ ܟܕ ܒ15 ܦܪܡܐ. ܘܘܚܬܐ ܘܬܢ ܓܕ ܚܘܟܘܡܐ ܡܗܘܙܪ ܘܢ ܙܘܢ ܡܗܘܙܪ ܠܬܘܐ. ܝܥܢܝ ܠܬܘܢ ܕܘܠܡܢ ܡܗܘܙܪ، ܡܘܙܪ. ܡܗܘܙܪ ܒܘ ܬܘܪܟܝ ܕܩܘܙܠܡܝ ܘܢ ܐܢܝ ܥܠܘ 9 ܒܘܓܪ̈ܐ؟ 9 ܦܫܟܐ ܕܚܘܠܝ. ܗܕܐ ܡܘܙܐ ܗܫ ܦܪܡܐ ܒܐܠܡܢܝܐ ܚܠܘ ܡܘܩܣܝ ܟܘܦܝܫܘ ܗܠ ܐܕܘ. ܫܪܘܠܘ. ܦܪܡܐ ܡܘܙܐ ܟܘܣܝܡܘ ܣܟܝܢ̈ܐ ܘܡܩܨ̈ܐ ܡܣܝܐ. ܫܪܘܠܘ. ܗܕܐ ܟܬܘܐ ܐܠܡܢܣܬܐ ܚܠܝܛܝ ܗܘܘ ܦܐ. ܥܠܘ ܡܐܡܪ ܕܡܪܐ ܟܬܘܐ ܐܠܡܢܣܬܐ. ܥܣܟܪ ܕܘܠܡܢ. ܟܬܘܐ، ܥܬܢܐ ܐܝܢܐ ܩܪܫܬ ܒܕܒܐ ܟܬܘܐ ܐܠܡܢܣܬܐ ܥܡܝ. ܡܥܘܢܢ ܘܢܐ. ܡܥܘܢܝ ܘܢܐ. ܫܪܘܠܘ. ܐܢܐ ܚܕܟܐ ܒܝܕܥܬܘ، ܟܠ ܝܕܥܬܘ، ܡܝܟܝܬܘ ܡܠܐ ܟܘ ܚܪܒܐ ܥܡܝܢܐ، ܗܢܟ ܡܐ ܩܝ ܟܬܘܐ ܠܫܪܟܬܝ ܥܡ ܚܕܘܕܐ، ܡܨܪ ܒܚܕܘܕܐ ܘܝܢܐ. ܟܝܬܘ ܗܘܝ ܙܬܡܐ ܡܘ ܐܫܢܐ ܟܝܬܘ ܚܒܪܘܬܘ ܒܝܢ ܠܐ ܬܘܪܟ ܘܠܐ ܐܠܡܢ. ܙܬܡܐ ܡܘ ܐܫܢܐ. ܐܢܐ ܩܐ ܗܟܐ ܕܥܝܘܐ ܕܟܢ ܡܫܝܚܘܝܬܐ ܘܟܠ ܕܥܝܘܐ. ܐܝܡܢ ܕܥܝܘܐ. ܗܘܢܐ ܥܡܝܐ. ܗܢܘ ܠܙܝܬܘܢ ܡܚܟܐ ܐܝܒܝܙܐ ܝܠܗ ܩܪܝܬܐ. ܐܝܒܝܙܐ، ܐܝܒܝܙܐ. ܟܬܘܐ ܠܢ ܐܝܠܢ ܣܐ ܦܕܘܢܐ ܒܐ، ܠܘ ܡܛܣ ܟܬܘܐ ܠܗ ܦܕܘܢܐ ܒܐ، ܟܬܘܐ ܠܗ ܒܝܒܝܙܐ. ܒܝܒܝܙܐ. ܟܘܡܪ ܚܠܢ ܟܘ ܟܬܝ ܩܕܘܪ ܒܐ ܟܝ ܒ15 ܢܦܪܐ ܥܡܐ، ܘܟܠ ܢܦܪܐ ܟܠ ܚܕ ܬܪܝ ܪܟܬܐ ܬܥܠܐ. ܘܐܡܪ ܠܥܠܐ ܡܕܢ ܩܪܐ ܠܗ ܠܚܕܘܕܐ، ܘܐܡܪ ܡܪܗ ܓܕ ܫܩܠܢܐ ܬܦܢܓܐ ܕܡܢܗ، 15 ܬܦܢܓܬ ܘܡܚܡܝܢܐ ܪܘܚܝܢܐ. ܘܐܡܪ ܣܡܐ ܠܐ ܣܡܐ ܕܣܢܟ ܣܟܬܘܐ ܠܗ ܩܫܐ ܠܘ ܩܫܬܐ ܠܐ ܛܪܐ ܠܗ. ܕܟ ܚܘܙܬ. ܠܐ ܣܘܣܬܐ ܡܥܘܢܐ ܘܩܫܐ ܐܡܪܗ ܒܒܘ ܟܝܘܡܐ ܠܢ ܟܡܝ ܡܝܕܐ ܗܢܐ ܐܬܝܢܐ ܡܚܡܝܢܢ ܚܘ. ܩܕܘܪ ܒܐ ܟܘܡܪܗ، ܟܡܩܢܥܘ ܩܫܬܐ، ܟܡܩܢܥ، ܟܘܡܪ، ܓܡܘܒܢ ܚܘ ܠܓܒܢܐ ܠܢܨܝܒܢ، ܫܒܘܝ ܕܠܘ ܛܛܐ ܕܠܘ ܛܘܪܝܢܐ ܕܡܩܪܫܝܡܢ ܚܘ، ܠܘ ܩܛܠܢ ܚܘ. ܟܘܪܕ ܠܘ ܩܛܠܢ ܚܘ. ܠܘ ܩܛܠܢ ܚܘ. ܟܡܐ ܒܝ ܚܝܠܐ ܝܘ. ܠܐ ܚܘܪܬܝܢܬܐ ܠܐ ܓܗܠܬܐ ܠܐ ܙܝܬܘܢ ܡܚܟܐ ܠܗ. ܐܡܪܘܢܝ ܢܩܐ ܥܡܪܝ ܟܒܝܪ 8 ܫܢ̈ܐ ܙܕ ܗܘܚܐ. ܘܐܡܪ ܣܡܐ ܠܐ ܣܡܐ، ܠܘ ܩܫܐ ܠܐ ܛܪܐ ܠܗ. ܐܡܪ ܚܝܪܐ ܟܕ ܡܨܪܝܢܐ ܫܩܠܢܐ ܬܦܢܓܐ ܡܢ ܠܘ ܩܛܠܢܐ ܢܣܬܐ، ܡܬܫܡܝ ܠܢ ܟܟ ܫܩܠܢܐ ܬܦܢܓܐ ܡܢ ܡܚܡܝܢ ܪܘܚܢܐ ܒܬܦܢܓܐ. ܐܝܕܝ ܠܐ ܦܣܡܝ ܡܝܕܐ. ܘܐܡܪ ܠܐ ܛܪܐ ܠܗ. ܘܐܡܪ ܩܡܐ ܢܩܗܢܘ ܒܫܛܪܬܐ ܝܠܗ ܡܠܐ ܒܩܡܝܬܘܢ ܒܠܝܢܐ ܐܙܠܡܐ. ܐܝܐ ܣܝܪܬ ܪܒܫܝ ܒܒܘܬܐ، ܐܟܦܠܬ ܡܠܚܩܝܢܐ ܐܙܠܡܐ ܠܢܨܝܒܢ، ܫܒܘܝ ܕܛܐ ܠܕܥܝ، ܠܡܐ ܫܝܟܝ، ܝܥܢܝ، ܕܡܝ ܚܝܠܐ ܟܣܝܡܐ ܥܠܝܗ. ܕܡܒܠܝܐ ܣܝܪܐ ܘܬܒܕܐ، ܟܝܬ ܠܐ ܩܕܪܝܢܐ ܡܚܠܨܝܢܢ. ܟܘܡܪ ܩܡܐ ܠܬܡܐ ܐܙܠܡܐ ܠܚܕܘܕܐ، ܦܫܝ ܐܝܐ ܣܝܪܐ ܒܒܘܬܐ ܦܝܫܝ ܐܦܝܪܬܘ ܢܥܝܡܐ ܚܕ ܟܠ ܚܒܘ ܒܝܬܝܐ، ܘܐܡܪ ܥܙܢ ܘܐܢܐ ܩܐ ܟܝܬ ܬܪܝ ܕܪܒܐ. ܘܕܪܒܐ ܕܢܨܝܒܢ ܒܫܩܐ ܘܕܪܒܐ ܟܙܐ ܠܘ ܚܒܘܪ ܒܫܩܐ. ܗܘ ܦܘܬܢܐ ܒܘ ܕܪܒܐ ܕܘ ܚܒܘܪ. ܘܐܡܪ ܡܪܐ ܠܩܕܘܪ ܒܐ ܩܐ ܗܪܟܐ ܓܙܢܘ. ܡܠܬ ܦܪܩܝܐ ܓܢܘܛܐ ܕܪܒܐ ܠܚܕܘܕܐ، ܩܕܘܥܪܘ ܕܪܒܐ ܩܘܪܘ ܠܚܕܘܕܐ. ܠܟܢ ܝܬܐ ܚܪܒܐ. ܘܐܡܪ ܗܘܝ ܠܢ ܙܢ ܟܝܟܐ، ܐܢܐ ܙܝܬܘܢ ܘܡܚܟܐ ܐܡܪ ܗܘܝ، ܐܡܪ ܡܚܟܐ ܠܗ ܐܡܪ ܗܘܝ ܠܢ ܙܢ، ܢܦܠ ܡܝ ܕܪܒܘ. ܘܐܡܪ ܐܢܐ ܩܐ ܬܡܐ ܡܠܐ ܬܢ ܡܨܪܝܢ ܚܘ ܒܚܘܠܐ. ܡܨܪܝܢ ܚܘ، ܟܘܡ ܛܠܥ ܚܘܠܐ ܡܨܪܝܢ ܐܙܠܡܐ ܒܚܕܘܕܐ، ܕܪܥܐ ܒܚܕܘܕܐ. ܐܡܪ ܟܝܬ ܠܘܩܝܢܐ ܒܟܘܪܕ، ܢܩܠܝܘ ܩܕܡܝܢܐ، ܐܚܢܐ ܣܒܝܛܝܢܐ ܒܠܝܢܐ ܠܢܨܝܒܢ، ܫܒܘܝ ܕܠܘ ܛܘܪܢܐ ܡܩܪܫܝܡܢ ܚܘ. فقط ܗܘܝܬܘ ܦܠܝܬܐ، ܠܘ ܩܘܡܝܢܐ ܠܘ ܩܕܪܢܐ ܥܠܝܗ. ܚܘܙܐ. ܘܡܨܪܢܐ ܒܚܕܘܕܐ. ܐܝ، ܘܛܪܠܐ. ܘܡܠܚ. ܗܘ ܡܡܛܢܐ ܡܩܪܒܢܐ ܠܗ ܣܘ ܚܒܘܪ. ܠܡܝܐ. ܐܡܪ ܡܩܪܒܢܐ ܣܘ ܚܒܘܪ، ܐܡܪ ܩܪܐ ܠܗ ܝܢ ܠܘ ܩܫܐ. ܐܡܪܗ ܓܡ ܡܫܗܕܝܬܘ ܡܫܗܕܝܬܘ، ܠܐ ܡܫܗܕܝܬܘ ܩܛܠܢܘܟ ܟܠܟܘܬܘܢ. ܐܡܪ ܠܗ ܩܫܐ، ܐܡܪ ܠܗ ܗܝܕܝ ܡܫܓܢ جمعية ܚܘܫܢܐ ܡܩܕܡܝ. ܡܘܬܢ ܩܝܡܬ ܠܗ ܡܘܬܢ ܩܝܡܬ. ܐܢܐ ܩܐ ܟܢ ܐܘܟ ܡܬܚܪܐ ܡܢܗ، ܐܡܪ ܓܓܝܠܝ ܠܘ ܩܫܐ ܥܡܝܐ، ܐܡܪܗ ܩܛܠܝ ܠܢ. ܐܡܪܗ ܛܪ ܩܛܠܝ ܠܢ ܟܘܕ ܡܫܗܕܝܢ. ܝܠܐ. ܘܠܘ ܩܫܐ ܐܡܪ ܠܗ ܗܘ ܣܡܐ ܚܝ ܠܘ ܩܛܠܘܢܐ. ܟܕ ܡܫܗܕܝܢ ܩܛܠܝ ܠܢ. ܐܝ. ܣܝܡ ܒܝ ܒܟܬܝ ܡܪܐ، ܐܡܪ ܕܘ ܒܟܬܢܐ ܩܛܠܝ ܠܢ. ܝܠܐ. ܟܘܡܪ ܕܘܚܪ ܩܫܐ ܥܠܝܐ، ܐܡܪܗ ܚܝܪܐ، ܡܘܬ ܩܡܬ ܒܘ ܩܛܠܘ ܠܘܟ ܡܫܗܕܝ. ܟܘܡܪ ܩܐ ܡܨܪܐ ܠܗ، ܬܪܥܝܐ ܟܢܐ ܡܨܪܐ ܒܚܕܘܕܐ، ܟܘܡܪ ܗܝܟ ܟܠܢ ܦܠܝܬܝ ܩܘܡܐ ܩܛܝܠܢ ܟܠܗ ܠܚܕܘܕܐ. ܟܘܡܪ ܩܛܝܠܢ ܡܓܪܟܫܢ ܡܚܠܩܢ ܒܡܝܐ ܕܘ ܚܒܘܪ. ܐܠܐ ܫܬܐ ܟܢ ܡܚܠܩܢ ܒܡܝܐ ܕܘ ܚܒܘܪ. ܟܘܡܪ ܢܩܐ ܠܘܟܡܬ ܟܬܐ ܚܒܪܘ ܟܬܐ ܐܬܐ ܟܘܪܕ ܟܢܐ ܚܝܕܪ ܕܩܪܝܐ ܘܬܢܐ. ܟܘܡܪ ܢܩܐ ܡܕ ܫܡܝܥܝ ܚܙܬ ܦܢܓܬ، ܟܘܡܪ ܩܘܡܠܗ ܥܠ ܕܩܪܝܬܘ، ܥܠ ܝܣܝܪ̈ܐ. ܩܛܠܝ ܐܢܟܣܬܝ. ܐܢܐ ܩܛܠܝ ܡܚܬܝܬܘ ܒܝܣܝܪ̈ܐ. ܙܝܬܘܢ ܐܡܪ ܐܘܢܘ، ܐܡܪ ܐܝܡܝ، ܐܡܪ ܚܪܡܘܟ ثابت ܘجهاتي ܘܐ، ܐܡܪ ܫܢܐ ܕܪܘܬ ܟܢ ܥܠܝܐ ܪܘܚ. ܐܢܐ ܕܪܘܬ ܕܪܒܝܢ ܩܐ ܓܝܪܐ، ܐܝ. ܩܐ ܩܢܘܢ ܡܟܪܚܝ ܘܝܠܐ. ܩܝܛܘܐ، ܐܝ. ܩܝܛܘܐ، ܐܢܕܬܠܘܐ. ܨܘܡܐ ܕܐܢܕܬܠܘܐ. ܐܢܕܬܠܘܐ ܛܒܚ. ܐܝ. ܐܝ. ܐܡܪ ܩܡ ܠܝܡܝ ܡܘܒܝܠܐ ܠܡܐ ܟܟܠܠܝ ܕܝܕܪ ܕܘ ܣܒ. ܡܩܠܒ ܠܗ ܣܒ ܥܠ ܬܡܠܠܝ. ܐܡܪ ܠܘܟܡܬ ܙܝܕ ܣܬܡܢܬܢ ܟܟܝ ܒܢܕܡ ܢܛܪ ܬܡܪܘ ܚܝ ܒܘ ܣܒ. ܐܡܪ ܒܥܡܪܝ ܐܒ ܚܘܪܬܢ ܒܥܡܪܝ ܒܗܘ ܒܫܟܠܢܘ. ܐܡܪ ܐܝܡܐ ܙܛܪܐ ܠܐ ܡܝܢܝ. ܐܡܪ ܟܟܝ ܒܚܦܝܪܐ ܡܢܝ ܕܘ ܙܬ ܟܬܘܐ ܢܩܘ ܗܘܚܐ ܚܫܐ ܠܟܠܦܬ ܐܡܪ ܦܪܚ ܘܝܠܐ ܬܡܣ ܡܕܪ ܢܩܘ ܗܘܚܐ ܒܕܝ ܚܦܝܪܐ. ܐܝ. ܒܫܡܐ ܕܘ ܗܢܘ ܕܝ ܚܦܝܪܐ. ܐܝ. ܟܘܡܪ ܩܡ ܟܟܝ ܬܡܐ ܝܬܐ ܬܠܐ ܪܘܚܐ. ܝܡܐ ܝܕܐ. ܠܝܡܘ. ܐܡܪ ܠܝܡܝ ܬܠܐ ܪܘܚܐ. ܐܡܪ ܕܐܬܝ ܥܨܪܝ ܥܠ ܛܥܘ ܝܘܡܘ، ܐܡܪ ܗܘ ܝܥܛܫ ܟܣ، ܗܘ ܚܙܠ ܢܘܫܘ، ܕܩܛܠ، ܩܛܠ، ܡܒܠܢ، ܡܒܠܢ، ܘܚܢܐ ܕܢܘ ܣܒܐ ܡܠܟܘ ܥܢ ܟܠ ܚܘܪܘܢ ܒܢܢܐ ܬܠܝ. ܐܝ. ܐܡܪ ܣܡܠܝ ܚܙܪ ܐܡܪ ܝܠܐ، ܛܥܘ ܝܘܡܘ ܡܚܫܟܫ ܠܗ، ܐܡܪ ܟܘܢ ܦܩܢܐ ܡܒܢܝ ܕܘ ܣܒ، ܐܡܪ ܚܢܘ ܟܘܢ ܦܩܕܝ ܚܘܪܘܢ ܙܝܕܐ. ܐܝ. ܐܡܪ ܗܘܝܢܐ ܬܡܢܝܘ. ܬܡܢܝܘ. ܐܡܪ ܗܘܝܢܐ ܬܡܢܝܘ. ܬܠܐ ܘܠܐ ܪܘܚܝܐ ܚܠܝܨܝ. ܐܡܪ ܟܝܬܘ ܬܪܝ، ܥܡܪܝ ܪܡܕܝ ܕܢܝܘ. ܐܡܪ ܗܢܝ ܐܬܪܝ، ܐܡܪ ܐܢܐ ܩܡ ܣܝܡܝܢܐ، ܘܠܐ ܠܗ ܛܝܚ ܕܪܐ ܗܘ ܦܐܫ، ܐܡ ܒܦܟܪܐ ܡܨܦܐ ܠܗ ܩܝܣ ܡܨܦܝ ܠܗ ܡܕܪ ܦܐܫ. ܐܝ. ܐܡܪ ܩܡ ܗܢܝ ܬܢ ܒܥܡܪܘ ܪܡܢܢ، ܐܡܪ ܡܪ ܫܡܥܝܢܐ ܒܣܪܘܚܢܘ، ܡܪ ܒܘܒܘ ܟܘ ܡܚܡ ܢܨܪܘ. ܓܙܢܘ ܡܚܠܩܢܐ ܪܘܚܢܐ ܓܒܐ، ܝܐ ܩܛܠܝ ܠܢ ܝܐ ܡܚܠܨܝܢܐ ܚܢܐ. ܟܘܡܪ ܙܒܛ ܠܢ ܚܕܘܕܐ، ܐܢܐ ܩܢܐ ܙܝܬܘܢܐ ܡܚܟܝ ܠܝ، ܗܪܟܐ ܒܘ ܣܘܝܕ، ܗܫ ܦܘܝܫܘܐ ܡܨܝܘ. ܡܕܝܩ ܕܝ ܗܓܪܐ ܕܐܬܝܢܐ ܠܣܘܝܕ. ܐܢܐ ܡܝ ܒܝܙܐ ܗܘܐ ܙܝܬܘܢܐ؟ ܙܝܬܘܢܐ ܡܝ ܒܝܙܐ ܩܐܡܐ. ܐܝ. ܐܡܪ ܐܢܐ ܩܡ ܫܪܝ ܡܢ ܣܡܪܐ ܟܬܘܠܗ ܠܘ ܡܛܣ ܟܬܘܠܗ ܦܕܘܢܘ ܬܡܫ ܡܐ ܕܝ ܒܪܬܢܬ ܫܡܐ ܩܪܢܦܠ ܗܘܐ، ܘܗܢܘ ܫܡܐ ܡܝܪܐ ܟܥܘ. ܟܥܘ. ܐܡܪ ܟܘܬܠ ܒܘܠܝ ܦܫܝܢܐ ܬܒܕܐ، ܐܡܪ ܟܘܬܠ ܒܘܠܝ. ܐܝ. ܐܡܪ ܗܢ ܓܘܡ ܠܐ ܕܝܢܐ ܐܝ ܟܡܒܠܢ ܐܝ ܟܩܛܠܢ ܐܡܪ ܠܦܘܕܢ. ܐܢܐ ܩܐ ܐܡܪ ܩܡ ܐܬܝܢܐ ܡܚܝܠܐ ܠܐ ܬܪܣ ܝܡܢ ܟܬܟܢ ܕܪܡܢܐ ܟܘܕܥܝ. ܐܡܪ ܚܢܐ ܥܡܪܝܢܐ 8 ܫܢ̈ܐ ܫܢ̈ܐ ܘܚܐ ܒܬܪܝܐ ܟܡܠܚܝܢܐ ܠܘ ܟܘܕܥܝܢܐ ܟ ܚܢܐ ܗܢ ܟܪܙܢܐ ܕܢܐ. ܐܡܪ ܝܢ ܙܒܛ ܪܘܚܐ ܥܠ ܓܪܝܡܝܪܐ، ܗܠܐ ܥܠ ܡܪ ܒܘܒܘ، ܕܘܬܝܢܣ ܒܣܪܘܚܢ ܠܡܪ ܒܘܒܘ. ܐܡܪ ܠܘܟܡܐ ܡܫܠܫܝ ܟܝܟܐ، ܡܠܐܟܐ ܗܘ ܦܘܬܐ ܠܡܪ ܝܘܚܢܢ ܣܡܘܪܘܓܝ. ܐܝ. ܐܡܪ ܡܛܢܐ ܠܦܝܡܐ ܕܝ ܓܠ ܡܪ ܝܘܚܢܢ، ܐܡܪ ܚܡܐ ܒܗܝܪܘ ܢܗܪ ܥܠܝܢܐ، ܐܡܪ ܥܠܡ ܫܠܫܬܢ ܕܪܒܘ، ܓܪܝܡܝ، ܗܠܐ ܡܪ ܒܘܒܘ ܟܠܝ ܚܟܐ. ܐܝ. ܡܪ ܒܘܒܘ ܡܘ ܗܘ، ܐܡܪ ܩܡ ܐܬܝܢܐ. ܐܡܪ ܐܬܝܢܐ ܠܡܪ ܒܘܒܘ ܐܡܪ ܙܢ ܒܣܪܘܚܢܐ. ܐܡܪ ܙܢܘ ܟܠ ܣܪܘܚܢܘ ܠܐ ܬܝܘ ܒܝܬܘ، ܟܠܐ ܥܕܘܠܐ ܒܘ ܒܝܬܘ. ܝܬܘ، ܐܝ. ܥܕܘܠܐ ܟܠܐ ܒܘ ܒܝܬܘ، ܐܡܪܐ ܘܠܕܝ ܚܙܐ ܠܗ ܠܢ، ܐܢܐ ܩܠܝ ܫܘܢ ܐܟܟܝ ܚܕܘܒܘܣ ܘܐ، ܐܘܢ ܦܝܫܘ ܠܝ ܚܪܝܬܐ، ܫܘܢ ܐܟܟܝ ܚܕܘܒܘܣ ܘܐ. ܐܡܐ ܘܠܐ ܕܦܝܫܝ ܠܗ ܦܠܗܢ ܐܢܐ ܩܐ ܗܘ ܡܫܘܓܠܘ. ܐܣܝܪ ܝܥܢܝ، ܐܢܝ ܐܣܝܪ ܕܣܘܪܢ، ܐܝ. ܐܡܐ ܡܠܐ ܘܪܢ ܠܐ ܘܪܢ ܗܢܕܪܘ، ܐܡܪܐ ܥܒܝܪܢܐ ܡܢܛܝܠܐ ܠܢ ܠܚܡܐ ܘܕܒܣܬܐ ܡܚܬ ܠܗ ܩܘܡܝܢܐ. ܐܡܪܐ ܐܟܝܠܢ، ܐܡܪܐ ܩܡ ܟܠܘ، ܡܠܐ ܠܐ ܘܐܠܠܗ ܣܪܘܟܢ ܢܐ ܠܡܠܐ، ܢܐ ܚܙܪܐ، ܘܐܣ ܚܪܡܬܡ. ܘܐܣ ܢܟܢܡ ܘܒܚܡܝܢܡ. ܚܝܠܐ ܗܪ ܢܪܝܬܐ، ܡܚܣܟܝܠܝܐ ܓܘ ܢܪܝܬܐ، ܠܒܓܗܢܐ ܗܘ، ܗܪ ܓܘܢܕܐ ܢܪܝܬܐ ܚܡܘ، ܠܒܓܗܢܐ ܗܘ، ܘܝ ܐܣ ܓܗ ܫܚܘܪܐ ܟܝܬܟܢ. ܝܥܢܝ ܙܘܟܘ ܠܬܡܐ ܘܠܐ ܩܪܝܬܐ ܕܝܪܐ ܕܝ ܬܡܐ ܡܚܡܢܟܘ. ܐܝ، ܚܠܛ ܪܘܚܝܟܘ ܥܡܝ ܟܠ ܬܒܥ ܚܕܘܕܐ. ܣܪܘܟܢܐ ܠܐ ܬܘ ܚܐܨܪܐ، ܘܐܘܢ ܒܬܢܝ ܠܝܒܝ ܩܘܕܪܘܢ ܡܚܡܝܢܟܘ. ܠܝܒܝ ܡܚܡܝܢܟܘ، ܚܒܪܝܘ. ܐܡܪ ܣܠܝܩܝܢܐ ܐܬܝܢܐ ܠܒܕܒ. ܐܡܪ ܐܬܝܢܐ ܟܘܠܬܝܡܝܐ ܕܣܘܪܐ ܟܠ ܠܚܕܘܕܐ ܬܡܐ. ܗܢܐ ܟܡܝ ܓܙܢ ܝܪܘܡܘ ܕܪܒܘ، ܝܪܘܡܘ ܡܐ ܓܠܒܝ ܟܬܠܐ ܠܟ ܬܝܡܘ ܚܝܦܘ. ܘܗܢܐ ܟܡܝ ܝܪܘܡܘ ܕܪܒܘ ܠܘ ܡܣܬܪܘܠܢ. ܕܘܟܬܪܘܬܐ ܢܟ، ܠܐ ܫܝܢܘܬܐ ܟܝܦܐ ܡܝܕܐ ܠܝܬܐ ܒܐ. ܠܐ ܬܝܘ ܣܬܪܐ، ܠܐ ܬܝܘ ܣܬܪܐ ܠܟܘܝ ܒܐ. ܡܪܟܐ ܠܪܟܐ ܐܡܪ ܐܘܢܟ ܐܡܪ ܡܛܝܢܐ ܢܟܢ ܚܢܐ ܒܝܢܬܐ. ܐܡܪ ܡܪܕܐ ܠܚܕܕܐ ܐܡܪ ܚܝܪܐ ܛܡ ܣܡܝܢܐ ܐܟܘܣ ܟܕܢ ܗܪܟܐ ܡܚܨܝܢܐ ܪܘܚܢܐ ܒܕܒܐ ܠܝܬ. ܚܣܬܪܡܐ ܒܕܒܐ ܠܝܬ. ܘܠܬܝܡܐ ܡܣܢܐ ܣܒܠܐ ܪܘܚ ܚܘܙܝܢܐ. ܐܡܪ ܩܡ ܡܐ ܚܬܝ ܕܒܢܩܘܠܘ ܕܟܝܦܐ ܘܒܣܡܢ ܐܨܝ ܓܗܘܐ ܕܟܘܣܟܬ، ܒܠܐ ܡܩܘܠܐ ܟܘܣܟܬ ܓܠܒܐ. ܐܫܛܐ ܠܐ ܬܝ ܪܫܝܐ. ܐܢܐ ܩܐ ܐܡܝ ܥܝܢ ܝܘܡ ܕܗܘ ܕܟܟܝ ܒܨܘܡ ܕܢܕܐ ܬܠܘ، ܥܝܢ ܝܘܡ ܕܨܘܡ، ܕܣܝܡܝ ܨܘܡ ܕܐ ܬܠܘ. ܐܡܪ ܡܣܡܐ ܒܚܨܠ ܪܘܚܝܐ. ܒܠܐ ܫܛܐ ܠܐ ܬܝ ܪܫܝܐ. ܐܡܪ ܕܝܠ ܝܘܡ ܐܡܪ ܟܘܚܢܐ ܟܘ ܟܬܝܘ ܐܝܡܝ ܕܒܘܫܘ ܒܝܕܢ. ܐܡܪ ܡܕܚܙܐ ܠܗ ܠܝܘܡ ܠܝܡܝ ܡܗܠܗܠܐ ܗܘܚܐ. ܡܠܗܐ ܡܠܘܩ ܫܥܝ ܒܙܪܝܕܢ ܦܡ ܦܠ ܙܝܬܘܢܘ، ܒܠܟܐ ܡܠܘ ܗܘ ܕܝܫܐ ܠܡܩܫܘܥܝܢܐ. ܐܡܪ ܩܡ ܡܡܝܬܐ ܣܓܠܒܬܝ، ܝܣܝܪܝ، ܝܣܝܪܝ ܕܢܨܝܒܝܢ، ܙܒܛܪ ܥܠܝ ܪܝܬܐ، ܕܩܪܝܘܬܐ ܕܚܝܕܪܐ ܟܠܗ ܝܣܝܪܝ. ܗܢܝ ܕܠܘ سلاح ܘܠܘ ܡܘܕܘܚܐ ܥܡܝ شخصي، ܟܠ ܡܚܠܨ ܠܗ ܪܘܚܗ ܒܪܓܠܘܬܐ، ܐܡܪ ܟܟܝ ܪܫܝܐ. ܟܟܝ ܪܫܝܐ، ܒܠܟܐ ܝܣܝܪ ܗܘܢ ܙܢܡܢ. ܘܐܢܐ ܩܐ ܡܘܕܘܚ ܫܡܘܐ. ܠܘ ܓܘܪܐ ܛܘܪ ܙܥܝܦܐ. ܐܡܪ ܡܪܟ ܟܘܝܢܐ ܬܒܥ ܚܕܘܕܐ ܓܡܠܬ. ܐܢܐ ܩܐ ܗܘܢ ܓܠܒܐ ܒܠܐ ܐܡܪ ܩܡ ܦܠܓ ܠܢ ܥܠ ܚܕܘܕܐ. ܐܡܪ ܡܪܟ ܒܪܝܢܐ ܗܢܡܢ ܠܡܘܪܝ ܠܕܚܘ. ܡܘܪܝ ܠܕܚܘ ܣܬܐ ܟܬܐ ܓܘܒܐ ܪܒܐ ܟܢܐ ܒܝܕܪ ܕܘ ܩܕܝܫܘ، ܚܝܕܪܘ ܩܕܝܫܘ. ܬܡܐ ܣܬܐ ܛܡܚܙ ܪܘܚܝܐ. ܘܒܘܝ ܕܡܐ ܕܢ ܚܝܦܐ ܠܘ ܬܝܡܝ. ܬܝܡܝ ܢܣܝܡ ܚܕܘܕܐ ܕܪܐ. ܐܡܪ ܩܡ ܦܪܫܐ ܐܚܢܐ، ܐܡܪ ܙܢ ܒܠܢ ܡܘܪܝ ܠܕܚܘ. ܒܠܢ ܡܘܪܝ ܠܕܚܘ، ܘܬܡܐ ܣܬܐ ܡܚܨܠ ܪܘܚܝܐ، ܐܡܪ ܒܬܪܢܐ ܩܝ ܛܝܬܐ ܬܝ ܪܫܝܐ. ܐܡܪ ܬܝ ܛܝܬܐ ܬܝ ܪܫܝܐ ܠܚܘ ܣܬܐ ܘܠܒܕܒ ܣܬܐ. فقط ܟܬܘܠ ܡܝܕܘ، ܕܘܟܬܐ ܚܨܝܬܘ، ܐܛܐ ܒܝܡܘܡܐ ܟܡ ܬܚܪܝ، ܟܙܢ ܩܡ ܟܘ ܩܡ ܕܩ ܫܢܘܬܢܐ ܕܗܢܢ ܪܚܩܝ ܡܐ ܡܚܟܡ ܕܛܦܢ ܓܬ، ܘܕܡܚܝ، ܘܕܚܠܘ ܡܘܟܠܬܐ ܘܒܠܠܘ ܟܓܡܥ ܥܠܝ. ܐܡܪ ܐܚܢܐ ܝܣܝܪ̈ܐ ܒܠܓܘܠܐ، ܠܐ ܓܘܠ ܡܘܪܝ ܠܕܚܘ ܟܟܝܢܐ، ܘܒܕܒ ܣܬܐ ܟܢܐ ܒܠܓܘܠܐ ܟܟܢܐ ܬܪܝ ܬܘܒܘܬܐ، ܗܢܟ ܣܬܐ ܝܥܢܝ ܐܝ ܝܣܝܪܬܐ، ܘܙܠܡܐ ܕܐܝܡ ܒܘ ܒܕܝܠܢ ܒܟܘܣܟܬ ܡܥܘܢܝ ܚܕܘܕܐ. ܥܘܢ ܣܡܐ ܠܘ ܣܡܐ، ܟܪܐ ܠܝܬ. ܡܗܢ ܩܪܐ ܠܗ ܠܣܘܪܐ ܠܚܕܘܕܐ، ܡܪܕ ܠܘ ܣܡܝܢܐ ܪܝܦܐ ܐܦܐ ܠܩܪܡ ܫܡܝܪܐ ܫܝܢܐ. ܟܣܢܐ ܩܪܐ ܗܕܘ ܟܘܠ ܥܠ ܚܡܘܪܐ، ܥܠ ܒܓܠܐ، ܥܠ ܗܢܟ ܡܘܛܢܐ ܡܘܕܘܚܘ، ܡܘܛܢܐ لحم ܘܚܙܝܪ ܘܡܘܕܘܚܘ، ܠܟܬ ܠܡܩܕܪ ܥܠܝܗ. ܕܠܘ ܫܘܩܠܝܢܐ ܘܙܒܛܢܐ ܘܕܪܒܐ ܡܩܘܡܝܐ ܠܡܩܕܪ ܥܠܝܗ. ܟܬܘܐ ܓܠܐ ܕܒܝܢܝܣܢܐ، ܓܒܪܐ ܚܘܣܐ، ܝܥܢܝ مشهور ܗܘܐ. ܝܥܢܝ ܚܪܬ ܐܝ فقير ܘܕܒܬ فقير ܬܪܡܢ ܠܝܬ. ܒܠܐ ܒܝܬ ܬܦܢܓܝ قوي ܗܘܐ. ܩܝܢܐ ܩܪܝܬܘ ܗܘܐ؟ ܓܠܐ ܕܒܢܝܣܢ̈ܐ. ܐܢܐ ܒܪܒܘ ܗܘܐ. ܒܪܒܘ. ܒܪܒܘ، ܐܢܐ ܥܠ ܘܚܕ ܬܠܬܐ ܐܪܒܘܝ ܗܘܢ. ܓܠܐ ܕܒܢܝܣܢ̈ܐ. ܓܠܐ ܕܒܢܝܣܢ̈ܐ. ܘܡܪ ܡܠܐ ܡܢܩܝ قدر 50 ܚܘܪܬܝ ܩܘܝܐ، ܬܪܘܬ ܢܥܡܝ ܘܐܢܐ ܡܘܚܢܐ ܒܩܡܝܬܝܐ، ܓܘ ܕܙܢ ܙܘܛܢܐ ܘܕܪܒܘ ܡܘܛܢܐ ܘܪܙܩܬܐ، ܟܡܝܢܐ ܪܐ ܚܨܢ ܡܪܒܘܒܘ ܒܝ ܓܠܝܐ ܟܘܣܠܩܝ ܒܝ ܟܝܟܢܝܐ ܡܝܠܐ، ܬܡܐ ܟܘܬܘ ܡܘܛܢܐ ܘܪܙܩܬܐ. ܟܫܩܝܠܢ ܘܪܙܩ ܡܢܗ، ܟܦܝܫ ܟܦܝܢܐ. ܐܝܢܐ ܩܐ ܟܬܘܪܝܢܢ. ܘܗܠ ܕܘܬܠܗ ܪܙܩܐ، لا قدرنا عليه. ܟܘܡܪ ܩܡ ܗܝܬܓܐ ܒܐܝ مش صورة، ܟܢ ܚܙܘܪܐ ܝܣܬ ܒܐܝ ܕܪܒܐ ܢܘ ܗܘܝܢܐ ܕܥܝܘܐ ܕܟܘ، ܟܘܡ ܢܦܝܩܝ ܟܝܒܝ 50 ܚܘܪܬܝ ܓܘܪܐ ܘܓܠܐ ܕܒܢܝܣܢ̈ܐ ܡܚܝܪܐ ܒܩܡܝܬܝ. ܟܘܡܪ ܐܙܢ ܒܠܠܝܘܣ ܒܛܠ ܕܪܒܘ. ܟܘܡܪ ܒܗܝܪܘ ܗܘܝ، ܐܝܕܐ ܕܨܦܪܘܟ ܕܒܗܝܪܐ ܫܡܝܘ، ܡܛܘ ܟܘܪܢܬܐ ܠܬܡܐ ܒܡܘܛܢܢ ܘܪܙܩܬܐ. ܟܘܡܪ ܩܘܡܠܗ ܠܐ ܨܘܪܐ ܥܠܝ، ܫܩܠ ܪܙܩ ܡܢܗ. ܫܩܠ ܒܓܠܐ ܚܡܘܪ ܘܚܕ ܟܢܐ ܡܛܥܢܐ ܟܠ ܫܩܠ ܡܢܗ مهزم. ܐܢܐ ܩܛܥܝ ܡܘ ܪܙܩ، ܗܡܘܓܕ ܡܘܛܢ ܪܙܩ ܣܬܐ. ܟܘܡܪ كامل 5 ܚܨܪ̈ܐ ܡܕܘ ܗܢܐ ܘܨܦܪܐ ܕܘ ܥܐܕܘ، ܦܐܫ ܟܦܝܢܐ، ܚܪܝ ܗܘ ܩܘܕܪܝ. ܟܘܡܪ ܗܝܬܝ ܩܐܝܡܝ ܡܪܐ ܫܝܐ. فقط ܐܡ 5 ܚܨܪ̈ܐ ܝܘܡ. ܐܢܐ ܩܐ ܒܐ 5 ܚܨܪ̈ܐ ܡܟܬܢ ܪܐ ܫܝܐ، ܡܚܟܠܗ ܠܒܒܝ ܘܒܪܕܘ ܩܫܐ ܠܐ ܚܒܪܘܢܐ، ܡܝ حالة اللي ܡܪܐ لا قدرنا عليه، قلبين على كوسكا. ܡܩܢ ܡܩܛܠ ܡܝܢܢ، ܩܕ هجمين علي، ܒܠܟ ܡܨܦܝܢܢ. ܐܢܐ ܚܝܫܢܐ ܕܠܩܛܥ، ܝܥܢܝ، ܫܝ ܕܠܐ ܩܐܝܡܝ. ܟܘܡܪ حالة اللي ܢܩܘܫܝ ܩܠܐ ܠܚܕܘܕܐ، ܘܡܪ ܡܙܒܘܛ ܠܝ ܥܬܡܘ ܥܠܝܪܐ، ܡܪ محمد صلوات هجم علي. ܟܘܡܪ هجم علي على كوسكا. ܐ ܟܘܣܟܬ ܓܠܒܐ محصنة قوي ܗܘܝܢܐ. ܟܘܡܪ هجم ܘܡܚܬ ܥܠ ܚܕܘܕܐ. ܡܬܝܓܢܐ ܡܝ ܗܝ ܚܕܝܡܘܡܐ ܡܘܫ ܒܗܪܐ ܕܬܦܢܓܬ. ܒܗܪܐ ܕܬܦܢܓܬ ܡܝ ܚܕܝܡܘܡܐ ܗܘܝ ܘهجم، هجم، هجم، ܗܠ ܡܠܩ ܡܕܐ ܟܘܣܟܬ. ܟܘܣܟܬ ܥܨܝܐ ܓܠܒܐ ܗܘܝܢܐ. ܘܡܪ ܚܡܐ ܠܩܛܝܠ. ܚܡܐ ܨܘܪܐ ܠܩܛܝܠ، ܒܠܐ ܕܩܛܠܐ ܓܠܒܐ ܡܢܗ. ܗܢܝ ܟܘ هجمي ܘܡܗܡ ܡܚܬܝ علي. ܒܠܟܐ ܒܐܪܒܘ ܚܘܠܗ ܡܘܩܨܝ ܠܘ؟ ܠܐ، ܗܠ ܒܕܒܐ. ܗܐ، ܒܕܒܐ. ܒܕܒܐ. ܐ ܟܘܣܟܬ ܒܕܒܐ ܡܚܕܪܢ، ܒܝܪܡ ܒܕܪܒܘ ܠܘ، ܠܐ ܬܣܬܪ. ܐܝ، ܒܕܒܐ، ܐܝ. ܗܠ ܚܪܐ ܩܫܝܥܢܐ، ܩܡ ܕܥܝܪܝ لخلف. ܕܥܝܪܝ. ܕܥܝܪܝ ܡܪܐ ܫܝܐ، ܠܐ ܩܕܪܝ ܣܝܡܐ ܕܦ. ܟܘܡܪ ܐܝܢܐ قد هجم علينا، ܗܘܢ ܓܕ ܗܘܐ ܙܘܪ ܠܐ ܬܦܢܓܬ، ܗܝ ܒܗܪܘ ܡܐ ܬܦܢܓܬ، ܟܘܡܪ ܝܐ ܣܝܪܐ، ܟܘܡܪ ܢܦܝ ܙܝܪܢܐ ܒܠܐ ܓܘܠܐ ܒܚܢ. ܡܪܐ ܠܗ ܡܨܦܐ ܠܗ ܐܙܠܡܐ ܕܐ ܟܘܣܟܐ ܩܠܝܒܐ ܥܠܝܗ ܡܨܦܢ. ܟܘܡܪ ܟܬܐ ܫܘܥܘ ܟܘܗܢܐ ܒܝܢܘܬܝܢܐ. ܟܘܡܪ ܐܢܐ ܩܐ ܟܘܗܢܐ ܡܕܫܢܐ ܠܘ ܒܟܝܘ. ܘܒܨܠܘܬܘ ܒܒܪܟܐ. ܡܪܐ ܒܠܟܐ ܙܝܥܝ. ܡܝ ܙܚܬܐ. ܡܪܐ ܡܨܦܐ ܠܗ ܐܙܠܡܐ ܟܘܣܟܐ ܫܩܝܠ ܡܢܗ. ܚܠܒܝܟ ܠܐ ܩܕܝܪܝ. ܩܛܝܠ ܓܠܒܐ ܡܢܗ ܘܓܪܓܫ ܚܕܘܕܐ ܘܕܥܝܪܝ. ܘܕܥܝܪܝ لخلف. ܒܒܝ ܡܨܦܪܝܬܘ ܩܝܡܝܢܐ ܡܪܟܠܗ ܚܡܢܐ ܠܡ ܓܪܝ ܠܬܡܝܕܐ ܘܡܪܟ ܢܚܝܬܝܢܐ ܐܢܐ ܩܐ ܒܘܓܪܕ ܡܘܚܢܐ ܒܚܕܘܕܐ ܘܡܠܘܩܢܐ ܒܫܘܪ ܢܒܗܢܐ ܘܡܪܟ ܕܒܪ ܕܥܝܙ ܡܪ ܡܠܬܡܝ ܐܢܐ ܪܘܚܝܢܐ، ܐܢܐ ܡܛܝܢܐ، ܐܢܐ ܡܥܕܠܝܢܐ ܐܢܐ ܪܘܚܝܢܐ. ܚܪܐ ܠܐ ܗܘ ܩܕܝܪܝ، ܡܪ ܟܪܐ ܠܝܬ ܕܟܬܝ ܚܨܝܬܘ ܠܐ ܩܘܕܪܢ عليه. ܐܢܐ ܩܡ ܒܕܙܢ ܫܩܠܘ ܪܙܩ ܣܡܢ ܒܢܩܐ ܡܐܝܬ. ܗܝܟ ܩܐܡܝ ܡܪܐ ܫܝ. ܫܪܘܠܘ. ܟܘܡܢ ܒܕܒܐ ܒܠܟܐ 5 ܚܨܪ̈ܐ ܝܘܡܐ ܙܕ ܠܓܪܫ ܠܗ. ܠܘ، ܥܢܝ ܝܘܡ ܕܨܝܡܝ ܐܙܪ ܫܝ، ܝܘܡ ܕܗܘܝ ܥܐܕܘ ܩܐܡܝ ܡܪܐ ܫܝ. 5 ܚܨܪ̈ܐ ܝܘܡܐ. 5 ܚܨܪ̈ܐ ܝܘܡܐ، ܥܠܘܡܐ ܡܪܕ ܡܚܟܠܗ ܗܘ. ܠܘ ܡܚܣܝܘ ܕܘ ܚܬܘ ܢܩܠܐ ܡܚܟܠܗ ܠܝ، ܡܚܣܢܐ ܡܝܬܝܕ ܚܠܨ ܡܚܣܠܗ. ܟܘܡܪ ܟܘܪܝܡ، ܬܘܝܘܐ ܠܝ ܬܦܢܓܐ، ܟܕܘ ܬܘܝܘܐ ܢܘ ܒܟܪܕܝܕܐ، ܠܐ ܬܘܝܘܐ ܠܝ ܬܦܢܓܐ. ܟܘܡܪ 5 ܚܨܪ̈ܐ ܝܘܡܐ ܬܢܐ، ܐܢܐ ܟܘܡܪ ܟܘܡܢ ܒܠܟܐ ܬܪ ܬܠܘܬܘ ܓܒܪܐ ܬܢܐ ܒܠܟܐ ܠܩܛܠ ܗܘܐ. ܚܣܬܐ ܡܢ ܒܘܫܪ ܠܩܛܝܠ. ܒܣܪ ܩܛܠ ܗܘܐ، ܬܟܬܘܟ ܡܢ ܠܐ ܛܐܝܢܐ ܠܐ ܨܝ ܒܕܪܒܐ، ܒܗܢܐ ܩܛܠ ܝܡܢ. ܚܡܢ ܠܩܛܝܠ، ܒܘܫܪ. ܝܥܢܝ ܡܚܟܢܐ ܒܝ ܓܘܬܐ ܗܘ ܚܕ ܡܨܨ ܠܗ ܥܠܝܐ. ܐܢܐ ܓܒܐ ܦܬܪ ܡܢܬܝ ܪܘܝܚܐ ܥܠܝܐ. ܪܘܝܚܐ ܥܠܝܐ، ܐܡܐ ܐܬܐ ܬܝܡܝ، ܐܡܪܗ ܓܙܢܘ ܠܡܪ ܡܠܟܐ، ܐܟܣܡܝܢܐ ܟܠܟܐ ܬܡܐ ܩܝܬܘ ܚܕܪ ܡܪ ܡܠܟܐ. ܘܐܡܐ ܡܪ ܡܠܟܐ ܣܟܬܐ ܓܘܒܐ ܓܠܒܐ ܪܒܐ ܘܝܢܐ، ܐܡܪܗ ܗܘܠ ܬܝܡܝ ܣܬ ܚܘܙܝܢ ܕܐܣܢ ܒܠܠܘ. ܟܐܡܪ ܡܪ ܦܠܐ ܒܕܐ ܒܙܢ ܡܪ ܡܠܟܐ. ܐܡܐ ܙܢܘ ܠܡܪ ܡܠܟܐ ܣܡܐ ܟܠܟܐ ܒܬ ܟܘܬܢ ܣܬܝ ܬܚܬܝ ܩܝܬܘ ܝܘ، ܘܐܡ ܣܡܝ ܕܪܐ ܒܡܝܐ. ܟܐܡܪ ܡܪ ܡܠܟܐ، ܐܡܪܗ ܐܢܐ ܒܘܕܝܢܐ ܒܩܪܐ ܕܛܐ، ܟܠܗ ܡܚܠܩܝܢܐ ܥܠ ܩܪܝܬܘ. ܟܪܐ ܠܝܬ، ܟܦܝܢܐ ܦܝܫܝ، ܟܦܝܢܐ. ܙܩ ܠܐ ܦܐܫ. ܟܐܡܪ ܒܝ ܩܡܝܬܐ ܐܡܪܗ ܓܙܢܘ ܠܚܕ ܕܣܘܪܐ ܕܡܥܪܐ، ܡܚܠܩܝܢܐ ܥܠ ܡܥܪܐ، ܟܪܐ ܡܥܪܐ ܩܪܝܬܘ ܝܠܢ. ܐܝ، ܐܫܐ. ܩܕ ܨܦܝܢܐ ܡܥܪܐ، ܟܐܡܪ ܐܙܢ ܒܒܝ ܘܠܐ ܚܒܪܘܢ ܕܡܚܟܠܗ، ܟܡܝܙܢܘ ܒܬܪ ܕܙܘܪܐ ܕܡܥܪܐ، ܝܘܡܐ ܟܚܕ ܨܠܘܬܐ ܕܥܨܪܝܐ، ܐܡܪܗ ܗܝܕܝ ܩܕ ܒܘܢܝܢܐ ܚܕܘܕܐ، ܚܙܢܐ ܡܩܬܘܝܢܐ ܒܩܝܐ، ܝܥܢܝ ܠܐ سلاح، ܘܡܩܬܘܝܐ ܒسلاح، ܝܥܢܝ ܣܡܝܢܐ ܬܟܢܝܟܐ ܕܢ، ܟܢܐ ܕܠܐ سلاح، ܗܢܝ ܘܣܘܕ ܡܝܕܝ ܠܝܢܐ ܗܒܘ، ܘܕܘ سلاح ܙܒܛܐ ܚܕܪܝ ܩܪܝܬܘ. ܟܐܡܪ ܦܪܝܫܐ، ܐܡ ܬܩܣܡܐ ܚܕܘܕܐ ܗܘܚܐ، ܟܐܡܪ ܡܢܩܠ 13 ܙܠܡܐ ܓܠܒܐ ܩܘܝܐ، ܚܦܨܘܢ ܒܝܪܣܢ، ܐܪܒܘܝܘ، ܓܒܪܐ ܚܬܘܬܐ ܠܝܬ ܗܘܐ، ܝܥܢܝ ܪܫܬܐ. ܘ12 ܚܪ̈ܢܐ ܐܥܡܐ، ܘܗܢܐ ܘܐܒܪܕܘܩܫ ܘܓܘܪܓܝܣ، ܬܝ ܬܡܐ ܩܐܡܐ، ܐܢܐ ܩܫܐ ܢܘܬܢ ܓܘ ܥܨܝ، ܕܘܟܬܐ ܥܨܝ ܘܝܢܐ. ܐܡܪܗ ܓܘܪܓܝܣ ܗܬܝ ܙܘܪܚܐ ܥܡܝܐ ܪܝܙܢ، ܟܕ ܡܚܝܩܝܠܗ ܥܠܝܐ، ܗܕ ܡܘܚܕ ܩܡܝܬܐ ܡܝ ܚܣܪܐ ܡܘܪܐ ܘܓܝܢܕܐ ܟܝܬܘܬܐ ܗܘܪܐ، ܡܓܪܝܡܝܠܗ ܡܛܐ ܕܝ ܚܣܪܐ ܒܘ ܗܘܪܬܐ، ܕܗܬܘܬܐ ܪܝܙܢ ܥܡܝܐ. ܐܢܐ ܗܢܐ ܓܘܪܓܝܣ ܡܚܟܝܠܗ، ܘܐܡܪܗ ܙܢܘ، ܘܐܡܪܗ ܟܟܝܢܐ، ܥܨܐ ܚܘܒܢܐ ܠܡܘܪܐ ܘܓܝܢ، ܘܐܡܪܗ ܣܠܝܩܢܐ ܩܘܡܐ ܕܫܐ ܢܘܬܢܟ، ܘܐܡܪܗ ܚܠܢ ܟܐܬܢ ܐܟܠ ܟܘܝܐ، ܐܡܪܗ ܠܡ ܒܠ ܐܟܠ ܟܘܝܐ ܥܡܝܢܐ ܗܢܐ ܛܐܝܐ، ܠܐ ܩܘܕܢܐ ܥܠܝܐ. ܙܒܛ ܩܕܬ ܟܘܬܢܟ ܙܒܝܛܢܐ. ܟܐܡܪ ܐܬܢ ܐܟܠ ܟܘܝܐ، ܟܐܡܪ ܗܘܢܐ ܒܝ ܟܦܪܢܝܟܐ ܬܚܬ ܡܘܪܐ ܘܓܝܢ، ܐܒܘܬܬܐ. ܐܓܪ حاجة ܬܢܝ، ܟܢܬ ܟܢܣܝ ܘܝܢ. ܟܐܡܪ ܐܡܪܗ، ܟܐܬܝܢܐ ܠܦܝܚ ܒܘ ܗܘܪܬ ܟܐ ܐܡܪܗ ܠܐ ܨܘܪܘ. ܘܐܡܪ ܚܠܘ ܚܦܨܢ ܒܪܣܢ، ܐܡܪܗ ܐܡܢܐ ܕقيامة ܕܘܠܐ ܠܐ ܝܬܘ ܥܠܝܐ، ܠܐ ܟܘܕ ܡܩܕܡܝܠܢ. ܠܐ ܡܣܠܡܝܬ ܪܘܚܝܘܟ. ܟܐܡܪ ܗܢܐ ܘܫܡܥܢ ܕܡܠܟܐ ܕܒܕܒܐ، ܘܫܡܥܢ، ܝܥܢܝ، ܗܝܣܬܐ ܪܫܐ ܕܒܕܒܐ ܗܘܐ. ܐܡܪܗ ܠܐ ܐܟܠ ܟܘܝܐ ܠܐ ܟܣܝܡܝ ܚܝܠܐ ܥܠ ܢܘܣܐ ܘܠܐ ܕܢ ܟܠܗ ܡܣܠܡܢܐ ܢܠܗ، ܟܠܗ ܓܒܝܐ. ܘܟܬܠܢ ܐܡܢܝܐ ܥܠܝܐ، ܛܪܘܬܢ ܒܝܢܘܬܝܢܐ. ܟܐܡܪ ܚܦܨܢ ܐܡܪܗ ܠܐ ܟܘܕܘܬܢ ܒܝܢܘܬܝܢܐ. ܟܣܡܝ ܒܟܬܝ ܥܠܝܢܐ، ܐܟܠ ܟܘܝܐ ܠܐ ܬܘܠܐ ܥܠܟ، ܡܕܓܠܝ. ܠܟܘܡ ܟܢܐ ܛܐܝ ܓܠܒܐ ܥܡܝܐ ܪܘܝܚܐ ܟܬܘܢ ܪܘܚܝܐ. ܘܐܟܠ ܟܘܝܐ ܡܫܓܘܠܝ ܥܡܝܐ، ܕܒܘܝ ܕܝ ܚܝܠܐ. ܕܝ ܣܒܒ ܚܝܠܐ، ܐܝ. ܟܐܡܪ ܢܦܝܠ ܒܩܪܝܬܢ ܚܘܒ ܚܠܘ ܚܦܨܢ ܐܡܪܗ ܠܐ ܟܘܕ ܡܩܕܡܝܠܢ. ܟܐܡܪ ܠܗ ܫܡܥܢ ܗܝܣܬܐ ܪܫܐ ܗܘܐ، ܐܡܪܗ ܟܘܡܢ ܟܝܬ ܐܡܢܝܐ ܘܠܟܠ، ܐܚܢܐ ܗܢܟ ܠܐ ܟܣܡܝܢܐ ܒܒܟܬܝ ܥܠ ܚܕ ܐܚܢܐ ܐܟܠ ܟܘܝܐ. ܐܢܐ ܩܣܡܝ ܚܙܒܬܐ ܕܗܢ ܟܘܢ ܙܢܡܢ. ܟܐܡܪ ܩܡܬܢ ܒܝܢܘܬܝܢ ܗܢܐ ܓܘܪܓܝܣ ܟܘ ܡܚܟܝ ܘܐܒܪܕܘܩܫ ܝܥܢܝ ܗܝܪ ܚܕܡܬ ܓܢܬ ܗܝ ܬܡܐ ܩܐܡ. ܝܥܢܝ ܗܝܪ ܙܢܝ ܥܡܝܐ. ܟܐܡܪ ܬܠܝ ܡܩܢܥܐ ܘܚܦܨܘܢ ܣܬ ܩܢܥ. ܟܐܡܪ ܩܡܬܢ ܒܝܢܘܬܝܢܐ. ܟܐܡܪ ܕܐܬܢ ܒܝܢܘܬܝܢܐ. ܟܐܡܪ ܢܩ ܕܪܒܘ ܠܐ ܘܠܐ ܒܗ ܬܢ ܡܚܬܪ ܚܕܘܕܐ ܟܘܡ ܒܗ ܢܓܪ ܙܒܛ ܚܕܘܕܐ. ܓܠܒܐ ܘܝܢܐ ܐܟܠ ܟܘܝܐ. ܐܟܠ ܟܘܝܐ ܙܢܡܢ ܐܬܝ ܣܡܝ ܚܙܒܬܐ. ܘܛܐ ܣܟܢܐ ܪܘܝܚܐ ܟܘܬܘܢ ܪܘܚܝܐ ܟܘܡ ܩܪܒܝ ܥܠܝܐ. ܬܠܝܘ، ܐܝ. ܘܐܡܪ ܩܐܡ ܗܓܡ ܥܠܝܢܐ. ܘܡܢ ܩܕ ܗܓܡ ܥܠܝܢܐ ܙܒܛ ܚܕܘܕܐ ܒܥܦܪ ܒܗ ܢܓܪ، ܘܐܡܪܘܢ ܡܗܙܡ ܕܘܕܚ ܠܝ ܪܘܚܝ ܒܫܐ ܢܘܬܢܟ، ܗܝ ܘܕܥܒܪ ܪܟܬܢܐ، ܘܡܚܠܨ ܠܝ ܪܘܚܝ. ܘܚܪܢ ܦܐܫ ܛܝܠܢ. ܛܝܠܢ. ܟܐܡܪ ܡܛܢ ܫܡܥܢ ܕܡܠܟܐ ܡܢ ܐܟܠ ܟܘܝܐ ܠܐ ܩܛܠܗ ܗܝ. ܗܝ ܠܐ ܩܛܠܗ. ܟܐܡܪ ܙܝܢܐ ܡܛܝܢܐ ܘܐܡܪ ܐܢܐ ܩܘ ܣܘܠ، ܐܝܢܐ ܩܐ ܕܘܣ ܒܛܐ ܚܕܪ ܕܝ ܩܪܝܬܐ، ܟܐܡܪ ܡܐ ܚܬܐ ܐܘ ܙܝܬܢ ܕܐ ܚܪܒܢܬܐ ܐܪܒܥܝܐ ܗܘܐ. ܟܐ ܒܬܠܝ ܕܓܠܐ ܡܥܡܗ، ܡܚܬܢܐ ܡܝ ܩܠܥܐ ܠܐ ܠܫܟܠܐ، ܩܠܥܬܐ، ܩܠܘܥܐ ܕܪܘܡ ܗܘܐ. ܡܝ ܩܪܝܬܐ ܠܐ ܠܥܠܝܐ. ܟܐܡܪ ܚܘܪ ܙܝܬܢ، ܗܬܘ ܚܛܝܬܠܝ ܕܓܠܐ ܡܥܡܗ، ܗܝܘܪܐ ܫܬܐ. ܐܡܪܗ ܐܝܢܐ ܩܐ ܐܘ ܣܘܐܠ ܠܟ ܡܓܪ ܡܣܩܝ ܠܗ ܒܘ ܛܘܪܘܕܐ. ܐܘ ܣܘܐܠ ܟܠ ܡܢܚܬܝ ܠܗ، ܒܘ ܟܠ، ܒܘ ܩܠܫ ܕܟ ܡܢܚܬܝ ܠܗ ܡܪܥܐ. ܐܝܢܐ ܩܐ ܬܘ ܡܝܬ ܚܪ ܕܘ ܣܘܐܠ، ܡܝ ܦܝܡܐ ܕܘ ܓܠܝ ܡܩܛܥ، ܬܐ ܡܘ ܣܘܐܠ، ܟܐܡܪ ܐܝܢܐ ܩܐ ܠܐܝܘ، ܡܚܪܢ ܥܠ ܐܘ ܣܘܐܠ، ܓܢ ܡܚܝܣܝ، ܓܢ ܢܦܩܝ ܠܦ ܐܘ ܣܘܐܠ ܒܘ ܗܘܐ ܗܪ ܕܘ ܣܘܐܠ. ܗܬܝ ܠܗ ܩܕ ܒܘ ܦܩܙ ܠܗ ܡܬܐ، ܕܘܙܢ ܒܘ ܗܘܐ ܗܪ ܕܘ ܣܘܐܠ، ܗܬܘ ܬܠܝܬܝ ܙܠܡܐ ܟܐ ܬܥܡܘܟ. ܡܪܦܐ ܪܘܚܝܟܘ ܩܡܝܬܐ ܒܝܢܐ ܠܐ ܩܪܝܬܘ. ܡܩܛܥ ܩܡܝܬܐ ܠܐ ܡܟܘ ܕܥܪܝ ܠܐ ܩܪܝܬܘ. ܘܐܚܢܢ ܡܬܡ ܗܘܬ ܡܬܡ ܩܛܠܝܢܐ ܙܠܡܐ ܒܣ ܡܫܘܟܝܢܐ ܪܫܕܐ ܝܣܝܪܐ، ܡܚܪܝܢܐ ܟܠܗ. ܟܘܡ ܣܡܢ ܘܫܒܪܝܢ ܗܘܚܐ. ܗܢܘ ܢܟ ܠܨܢ ܩܡ ܕܘ ܣܘܐܠ، ܐܚܘܐ ܒܛܙܕܝ ܒܪܥܕܝ ܓܠܝ. ܐܬܘ ܣܘܐܠ ܓܪܝܫ، ܣܘܐܠ ܕܣܘܪܘ ܣܟܠ ܪܫܝ، 50 ܒܘܕܐ ܕܣܘܪܘ، ܟܠ ܚܕ ܘܠܐ ܩܛܠ ܣܘܐܠ، ܩܢܝܘܢܐ، ܟܠ ܚܠܝܛܐ ܒܚܕܘܕܐ، ܟܘܡ ܚܬܐ ܣܘܐܠ ܠܐ ܪܥܝ، ܟܠ ܫܦܐ، ܐܝܬܠܝܐ ܕܐ ܬܝܡܘ، ܟܘܡ ܩܘܡܠܢ ܥܠܝ، ܥܠ ܪܥܝ. ܡܚܙܡܐ، ܟܠ ܚܕ ܒܚܨܪܐ، ܘܣܘܐܠ ܙܒܛܐ، ܗܢܘ ܟܢ ܕܠܐ ܣܠܚ، ܚܠܘ ܣܘܐܠ ܩܡܝܬܐ ܡܒܪܡܐ ܓܠܝ ܚܪܝܬܘ ܟܡ ܙܪܦܢܐ ܟܡܝܢܐ ܠܗ. ܡܣܠܩܐ ܒܘ ܛܘܪܘ، ܡܣܠܩܐ ܘܣܘܐܠ ܒܘ ܛܘܪܘ، ܡܘܛܠܐ ܢܩܠ ܢܘܪܡܠ، ܘܚܪܝܢܐ ܦܐܫ. ܟܘܡ ܗܢܘ ܙܝܬܢ ܕܐ ܚܪܒܢܕܐ، ܟܘܡ ܗܝܕܝܟܐ ܚܝܠܐ ܬܦܢܓ ܗܘܠܐ ܠܫܪܐ، ܢܩ ܢܦܩܐ ܙܠܡܬܐ. ܗܘܠܐ ܠܫܪܐ، ܟܘܡ ܕܥܝ ܠܗ ܠܚܕܘܕ ܡܪ ܗܢܘ ܗܫܪ ܗܘܠܐ ܠܢ ܙܡܢܐ. ܕܥܪ ܡܟܟܘ ܒܠܓܘ ܠܪܫܕܐ ܟܦܠܬܐ ܠܘ ܩܕ ܩܫܥܝ ܠܢ. ܟܘܡ ܕܥܝ ܠܝ ܫܟܦܬܐ ܬܘܝܢܐ، ܘܒܥܓܫ ܕܟܦܠܬܐ ܗܘ ܩܕܝ ܠܝ ܣܘܪܐ ܕܗܘ ܡܪܫܝ. ܠܘ ܩܕܝ ܡܪܫܝ ܟܘܡܪ ܙܠܡܐ ܡܪ ܐܘ ܣܘܐܠ ܛܪܝܙܐ ܠܗ، ܡܐ ܩܦܠܐ ܠܐ ܡܩܛܘܠ، ܠܐ ܡܩܛܘܠ. ܟܘܡܪ ܦܩܐ ܡܚܠܨ. ܣܡ ܙܝܬܢ ܚܝܠܐ ܥܠ ܒܒܟܬܝ، ܥܠ ܥܡܝܕܐ، ܥܠ ܣܘܪܘܝܐ. ܟܘܡܪ ܦܩܐ ܡܚܠܨ. ܡܪ ܩܡ ܡܡܛܠ ܐܘ ܣܘܐܠ، ܐܘ ܣܘܐܠ ܟܠܗ ܡܩܫܩܫ ܡܡܛܠ ܠܗ، ܠܘ ܩܕܪܝ ܩܛܠ ܚܡܢ. ܦܘܚܐ، ܗܠ ܟܘܬܐ، ܐܢܐ ܐܘ ܓܘܪܓܝܣ، ܟܘ ܡܗܙܡ ܕܐ ܚܒܪܘܢܐ، ܙܠ ܡܪ ܡܠܟܐ، ܟܘܪܟܘܢܐ ܚܒܪܘܢܐ، ܡܠܠܘ، ܚܠܝ مثلا ܕܟܠ ܟܘ ܝܘܚܐ، ܕܟܠ ܟܘ ܣܡܝ ܒܒܟܬܝ ܥܠܢ، ܐܠܘ ܟܠ ܩܛܝܠܢ. ܘܡܪ ܟܠܢ ܐܫܟܠܝܐ، ܡܓܘܠܝ ܥܡܐ، ܚܪܟܬ ܫܡܥܘܢ ܕܘ ܡܠܟܣܬܐ، ܟܘ ܫܡܥܘܢ ܡܪܦܠܐ، ܠܘ ܩܛܠ ܠܗ، ܠܟܠ ܟܘܝܐ. ܘܗܘ ܣܬܬܝ ܡܪܐ ܠܘ ܚܒܪܘܢܐ ܟܠ ܩܛܝܠܢ. ܗܢܘ ܟܙܢ ܢܩ ܟܝܣܐ ܕܪܘܚܝ، ܓܒܪܝ ܡܢܩܝ ܛܘ. ܩܛܝܠܢ ܗܢܘ ܣܒܝ ܒܒܟܬܝ ܠܟܠ ܟܘܝܐ. ܟܘܡܪ ܒܬܪ ܕܝܪܝ ܠܠܝ ܡܪ ܡܚܪܩܝܢ ܥܠ ܫܘܝܫܟܐ. ܫܘܝܫܟܐ ܣܬ ܕܘ ܩܠܫ ܟܘܝܘ. ܡܘ ܒܕܪ ܒܕ ܢܨܝܒܢ، ܡܘ ܟܪ ܩܪܝܬ ܠܘ ܟܪܬܘܢ ܢܦܪܟܐ. ܡܪ ܗܐ ܣܬ ܕܘ ܛܘܪܘ ܫܒܛ ܕܘ ܟܫܬܝܘ. ܡܨܦܝܢܐ ܓܘܐ، ܡܐ ܟܟܝܢܐ ܒܐ ܟܫܐ ܚܠܨܝܢܐ ܠܘ ܩܕܪܝ ܥܠܝܢܐ. ܘܣܡܐ ܪܘܚܝ ܟܪ ܕܝܪܝ ܠܠܝ ܠܫܘܝܫܟܐ. ܘܡܪܐ ܙܢܘ ܠܫܘܝܫܟܐ ܗܢ ܟܠܬܝ ܗܫ، ܝܥܢܝ، ܩܕܪܝܘܬ ܪܫܝܐ. ܩܪܐ ܘܝܠܝ ܩܪܝܬܘ، ܡܪܚܠܢ ܟܢܐ ܥܙܬ ܒܪܒܛ، ܟܬܐ ܩܢܝܘܢܬܝ، ܟܢ ܩܝܛܘ ܘܝܢ ܩܒܕܘܪ ܣܠܟ ܛܘܪܢܐ. ܟܘܡܪ ܩܡ ܬܡܘ ܡܟܠܐ ܠܚܕܘܕܐ، ܡܪ ܟܠ ܚܕ ܡܘܕܝ ܟܘܡܕܐ ܡܩܪܐ. ܩܠܫ ܒܘܝ ܠܘܡ ܓܠܛܝܢܐ ܚܕܘܕܐ، ܕܕܥܝܢܐ ܩܡ ܟܡ ܒܩܪܝܬܐ ܕܕܥܝܢܐ ܚܕܘܕܐ. ܡܝܩܡ ܟܡܐ ܕܘ ܟܠܗ ܘܝܢܐ ܒܩܪܐ ܕܙܠܡܐ. ܘܡܪ ܟܠ ܚܕ ܒܕܝ ܚܘܠ ܡܝܟܪܘܦܘܢ ܥܝܢܘܟ، ܐܝ. ܟܠ ܚܕ ܡܚܬܘܠܝ ܟܡܐ ܒܥܝܒܐ. ܟܠ ܚܕ ܡܚܬܘܠܝ ܟܡܐ ܒܥܝܒܐ. ܘܡܪ ܩܡ ܡܛܝܢܐ ܡܩܪܢ ܠܩܪܝܬܘ. ܡܟܝܟܝ ܐܘܚܐ ܪܫܘܢܐ ܒܩܡܝܬܘ ܡܟܠܐ ܠܐ ܡܚܕܪܬ ܗܘܢ ܟܠ ܡܚܕܪ ܢܬܘܢ ܚܕܝܪ̈ܐ. ܐܝܢܐ ܩܕ ܗܓܡܝܢ ܥܠܝ ܒܩܪܝܬܘ. ܓܠܒܐ ܒܢ ܟܦܠܐ ܡܩܐ. ܟܦܠܐ ܗܘ ܢܫܘ ܥܡܘ ܓܒܪܐ ܡܡܪܝ ܕܡܪܐ ܠܗ. 300 ܕܣܬܘܠܐ، ܡܪܗ ܗܬܘ ܠܝ ܢܗܒܐ ܘܕܘ ܫܘܠ. ܘܗܢܝ ܐܚܪܢ ܕܘ سلاح. 300 ܒسلاح. ܗܟܐ ܬܠܠܝ ܩܡ ܠܗ علينا، ܟܢ ܥܪܒܝܢ ܥܡ ܚܙܘܪ. ܟܘܡܪ ܩܪܒܪܢ ܩܘܡܐ ܕܝ ܩܪܝܬܘ، ܟܘܡܪ ܗܢܐ ܩܕ ܥܝܙܬ ܟܢܐ ܒܘ رباط ܘܓܠܐ ܡܫ ܠܐ ܕܡܝܟܝ. ܟܘܡܪ ܥܠ ܓܘܫܘܫ ܕܪܓܠܘ ܣܪܝܥ ܥܠ، ܡܪܗ ܐܦ ܟܘ ܓܘܫܘܫܬܐ، ܐܦ ܛܒܥ ܥܪܒܢܐ ܒܣܪܡܕܐ ܓܪܬ. لكن ܠܐ ܬܫܡܐ ܐܣܘܪ̈ܐ ܗܓܡ ܠܬܡܐ. ܠܐ ܕܥܝ، ܠܐ ܕܥܝ ܡܢ ܠܐ ܕܥܝ ܟܢܐ ܐܣܘܪ̈ܐ. ܡܪܗ ܗܢܐ ܢܫܐ ܕܐ عرب هجم علينا. ܢܩܐ ܠܐ ܐܣܘܪ̈ܐ، ܡܝ ܢܩܐ ܕܫܓܝܠܝ ܗܩܘ ܫܡܝ ܚܙܕܬܐ، ܡܪܗ ܢܩܐ ܗܘ ܙܘܪ ܠܐ ܬܘܢܓܐ. ܟܘܡܪ ܡܥܠܐ ܠܐ ܬܘܢܐ، ܥܠܡܐ ܩܪܝܕܐ ܚܕܘܕܐ، ܕܠܘ ܩܛܠܐ ܚܕܘܕܐ، ܘܡܪܣ ܥܠܝ، ܥܠܝ ܩܪܝܬܐ. ܡܪܣ ܥܠܝ ܩܪܝܬܐ، ܟܘܡܪ ܐܙ ܣܬܦܠܐ ܒܪܝܡ ܥܠܘ ܫܘܠ. ܟܘܡܪ ܒܩܐ ܫܘܠ، ܚܠܒ ܩܡܝܬܐ ܩܕܢܘܢܝ، ܘܥܝܙܘ، ܟܠ ܡܐ ܣܠܩܢܐ ܬܡܐ. ܥܠܝ ܕܪܕܐ ܟܘܡܪ ܬܡܐ ܕܡܐ ܣܠܩܢܐ، ܠܐ ܦܝܐ. ܟܘܡܪ ܗܢܐ ܟܟܝܢܐ ܒܝܢܝ ܩܪܝܬܐ، ܕܘ سلاح ܟܠ ܟܝ ܒܝܢܝ ܩܪܝܬܐ. ܐܡܐ ܛܝܢܢ ܟܝ ܒ16، 17 ܡܢܗ، ܕܡܚܝܨܠܢ ܐܚܪܢܐ، ܠܟܘܡܬ ܡܗܙܡܐ. ܡܗܙܡܐ ܗܢ ܟܟܝ ܒܠܐ ܓܘܠܐ، ܬܠܬ ܪܘܚܐ ܒܠܐ ܓܘܠܐ. ܠܗܢ ܡܢܗ ܩܛܥ ܢܘܪܣ ܡܪܗ ܡܪܦܝܢ ܢܘܪܐ ܒܩܪܝܬܐ. ܟܘܡܪ ܠܘ ܪܕܢ ܡܚܕܕܐ ܡܪܗ ܠܘ، ܣܘܥܪܐ ܕܘ ܬܘܩܝܕܐ ܠܘ. ܐܗܐ ܩܪܝܬܢ ܕܐܣܘܪ̈ܐ ܟܠܗ ܟܢܐ ܚܠܝܐ، ܡܦܛܥܝܢܐ ܣܘܥܪܢܐ ܒܩܛܥ ܩܪܝܬܢ ܟܠܗ ܒܠܟܐ ܐܠܗܐ ܩܘܕܝܢܐ ܕܥܪܝܢܐ ܥܠ ܩܪܝܬܐ. ܟܘܡܪ ܠܘ ܛܪܢ ܡܩܛܥ ܩܪܝܬܐ. ܡܪܗ غالبا ܡܢ ܟܟܝ ܒܠܐ ܓܘܠܐ ܡܩܘܕܝܢܐ ܢܬܒܕܐ ܡܪܗ ܠܘ. آخر ܗܢܟ ܚܡܢ ܒܬܢ ܩܛܝܠ. ܠܟܢ ܗܝ ܚܛܝܐ ܒܚܕܘܕܐ ܠܟܘܡܐ ܬܢܝ ܟܡܝܕܐ ܦܐܫܘ ܒܩܪܥܐ. يعني ܪܫܘ ܡܕܬܐ ܡܝܠܝ ܘܦܝܣܐ ܡܝ ܟܦܪܘ. يعني ܗܝ ܪܫܘ ܘܣܬ، يعني ܐܠܐ ܡܐ ܬܟܢܝܟܢ ܘܡܬܠܐ ܟܡܐ ܟܠ ܚܒܝܒܐ ܕܝܕܐ ܦܐܫܘ ܒܩܪܥܐ. ܕܝܕܐ ܦܐܫܘ ܒܩܪܥܐ. ܛܥܝܢܐ ܕܝܕܐ ܒܩܪܥܐ. ܘܗܝ ܩܛܝܠ. ܐܢܐ ܗܢܐ ܗܝ ܚܩܠܘܩܢ ܒܚܕܘܕ ܙܒܛ ܚܕܘܕ ܒܚܢܝܫ. ܐܬܝ ܕܪܒܐ ܛܝܠ ܡܚܠܐ ܠܗ خنجر ܒܝܬ ܚܝܠܐ ܡܚܝܨܠܗ. ܢܦܠ. ܘܢܦܘܠ ܢܦܠ. ܐܢܐ ܩܐ ܐܣܘܪ̈ܐ ܟܘ ܟܘܚܝ ܒܝܢܝ ܩܪܝܬܐ، ܘܐܝܢܐ ܡܚܝܨܠܝ آخر، ܘܟܡܢ ܗܒܝ ܣܝܦܘܩܝ ܘܗܢܘ ܡܘܝܬ ܡܚܝܨܠܝ. ܟܘܬ ܚܡܘܫܐ ܕܪ ܟܡܝܠܘ ܙܬܘ. ܟܘܡܪܣ ܥܠ ܟܠ ܒܪܝܢܕܪ ܝܪܥܐ. ܗܝ ܡܠܐ ܛܝܘ ܒܪܝܢܕܪ ܟܝ ܬܪܘܚܐ ܒܗ. ܟܘܡ ܚܝܠܐ خنجر ܡܟܠܐ ܒܕܣܬܗ. ܘܝ. ܒܠܟܐ ܠܘ ܡܘܝܬ ܡܛܢ ܠܗ ܡܣܩܝ ܠܗ. ܒܠܟܐ ܠܘ ܡܘܝܬ ܒܣ. ܘܡܬܘܚܐ ܠܟܠ ܚܛܐ ܒܪܝܢܕܪ ܡܟܡܠܝ. ܐܝܫ؟ ܟܘܠܬ ܚܘܪܢܐ ܥܠ ܟܡܘ ܫܩܨܬ، ܟܠ ܚܪܒܝܬܘ ܦܝܫܘܝܐ، ܒܠܐ، ܩܛܝܠ، كامل. ܟܘܡܪ ܩܡ ܡܕ ܚܘܠܐ ܒܕܢܐ ܕܩܪܘܢܐ ܕܗܢܐ ܕܡܝ ܘܥܡܐ ܚܘܠܐ. ܚܘܠܐ ܟܘܪܡܢܓܝ ܘܐ. ܟܘܡܪ ܩܡ ܛܠܐ ܕܩܪܘܢܐ ܡܢ ܕܡܝ ܘܥܣ ܣܡܐ ܟܪܕܪܐ، ܡܐ ܚܛܐ ܠܐ ܫܕܐ ܥܠ ܟܪܕܪܐ ܡܠܐ ܡܣܠܝ ܩܘܠܐ ܕܠܘܦܐ ܫܪܟܝ. ܗܢܐ ܡܚܠܐ ܪܘܚܝ ܬܚܬ ܟܪܕܪܐ ܕܐ ܡܣܠܩܠܗ. ܘܩܡ ܐܢܐ ܩܦܠܝܬܝ ܒܝܢܝ ܕܝ ܩܪܝܬܐ، ܕܣܝܦܘܩܝ ܠܘ ܛܪܠܗ، ܢܗܒܘܝܘ. ܘܡܝܬܐ ܩܕܝܪܝ، ܬܠܠ ܥܡ ܪܘܚܝ، ܘܣܠܝܩܝ. ܟܘܡ ܐܢܐ ܩܕ ܩܪܝܐ ܘܬܢ ܡܓܪܝܡܝ ܠܗ ܘܗܢ ܟܢܐ ܩܐ ܐܬܢ ܒܘ ܗܘܪܬܐ. ܐܬܢ ܒܘ ܗܘܪ، ܒܠܘ ܣܘܐ ܡܚܠܨ. ܢܩܐ ܟܟܝ ܩܡ ܚܕܘܕܐ ܒܘ ܫܪܒܠܠܝܘ، ܚܠܐ ܒܚܕܘܕܐ، ܡܚܟܐ ܠܗ ܒܒܝ ܐܡܪ ܟܝܒܢ ܥܨܪ 12، ܐܡܪ ܦܐܫܝܢܐ ܚܪܝ، ܩܦܠܐ ܚܪܝܬܐ. ܐܡܪ ܐܘܢ ܣܡܠܘܝ ܠܝ، ܟܬܠܐ ܬܦܢܓܐ ܒܟܬܦܐ، ܗܝ ܣܝܢܐ ܩܐܣ ܚܕܘܕ ܡܠܚ ܕܘ ܚܬܘ، ܐܫ ܬܦܢܓܐ ܠܘ ܡܕܘܝ ܠܗ، ܡܝ مجبورية ܡܐ ܚܬܐ ܠܗ ܬܦܢܓܐ ܒܟܬܦܐ، ܣܝܕܐ ܚܘܪܬܝܢ ܣܬܘܐ، ܣܢܐ ܟܟܝ ܒܫ ܘܝܢܐ. ܟܘܡ ܟܠ ܬܠܝܣ ܣܝܦܘܩ ܣܥܠ ܟܬܦܝ، ܟܘܡ ܒܒܝ ܣܬܦܫ، ܡܛܝܠܝ ܟܪܟ ܚܨܠ، ܦܫܬܝܢ ܒܝܕܐ ܒܚܨܐ. ܟܘܡܪ ܕܩܐ ܒܚܨܝܢܐ. ܟܘܡܪ ܒܗܝܪܘ، ܒܗܝܪܘ علينا، ܡܛܢܘ ܚܩܪ ܚܪܒܐ ܡܫܟܐ ܘܗܢ ܕܐܢܝ ܒܬܪܝܢܐ، ܒܠ ܠܘ ܩܘܕܪܝ ܚܩܪ هجم علينا. ܟܘܡܪ ܒܗܝܪܘ علينا، ܚܠܢ ܗܘ ܡܚܠܨܝܢܐ. ܘܡܪ ܩܡ ܡܠܝ ܠܒܒܝ، ܡܠܝ، ܣܝܦܘܩ ܣܡ ܚܠܩܢ ܗܘ ܐܙܓܡ ܗܘ ܡܚܠܨܝܢܐ. ܘܡܪ ܒܒܝ ܡܕ ܠܗ ܣܝܦܘܩ ܕܝ ܟܘܠܐ ܡܠܝܬܐ ܣܝܦܘܩ. ܟܘܡ ܟܟܝ ܩܡܪ ܥܬܫܢ ܡܪܟܪ ܕܘܟܬܝܢܐ. ܗܟܐ ܚܠܨܝܢܐ ܘܕܘܕܥܢܐ ܝܟܘܢܐ ܘܗܟܐ ܠܘ ܚܠܨܝܢܐ. ܟܘܡ ܗܝܣܐ ܦܪܝܫܡܝܢܢ ܘܡܦܫܝܢܐ ܟܝܒܐ ܥܨܪ 12 ܒܣ ܒܬܦܢܓܐ ܘܡܟܟܝܢܐ ܬܡܐ ܒܩܡܬܐ ܕܝ ܩܦܠܐ ܕܩܐ ܒܚܨܝܢܐ. ܘܡܣܡܢ ܫܪܥ ܡܚܕܘܕܐ ܟܝܒܐ ܒܠܟܐ ܣܥܐ، ܣܥܐ ܘܦܠܓܐ ܡܘܚܝܢܐ ܒܚܕܘܕܐ. ܐܡܪܗ ܠܐ ܩܕܝܪܝ ܗܠܝܢܐ. ܘܗܢܟܣܢ ܗܘ ܫܦܪܙܐ ܡܘܨܚܐ ܗܘ ܒܛܝܠܝ، ܟܡ ܕܥܪܝ ܡܐ ܒܬܪܝܢܐ. ܐܡܪ ܕܥܪܝ ܡܐ ܒܬܪܝܢܐ، ܐܡܪ ܟܝܟܐ ܣܠܩܘ ܡܟܝ ܒܥܠ ܬܪܬܝ ܩܡܘܬܐ، ܟܝܟܐ ܪܒܝ ܗܠܝܢܐ، ܐܡܪ ܢܫܐ ܠܒܢܐ ܡܘܨܚܐ ܗܘ. ܐܡܪ ܩܡ ܟܬܒ ܟܫܢ ܒܫܥܣܬܐ ܟܦܪܘܝܐ ܗܘܐ. ܐܡܪ ܓܒܪܐ ܚܘܬܐ ܠܬ ܗܘܐ. ܐܡܪ ܐܡܪ ܠܗ ܒܪܙܝ ܗܪܟܐ ܕܘܟܬܝܟܘ ܚܪܒ ܡܫܟܐ ܓܘ ܒܡܝܬܐ ܩܪܝ ܠܝܬܘ، ܡܐ ܢܫܐ ܠܒܢܐ ܡܐ ܢܫܐ ܡܘܨܚܐ ܗܘ. ܐܡܪ ܥܡܘ ܡܐ ܡܟܫܘܬܝܢܐ، ܡܐ ܗܝ ܡܐ ܒܓܘ ܒܡܐ ܡܟܫܘܬܝܢܐ. ܐܡܪ ܡܐ ܟܬܠ ܫܠܟܐ ܡܐ ܙܟ ܥܠܐ. ܐܡܪ ܢܦܩܘܠܗ ܡܟܣܬܐ ܟܠ ܫܛܩܫ ܟܝ ܒܩ ܟܠ ܫܘܒܩܐ ܒܐ. ܐܡܪ ܒܪܙܝ ܚܙܒ ܣܡܬܘ ܟܠܐ ܒܛܣ ܟܕ ܟܫܘܬܝܢܐ ܡܐ. ܐܡܪ ܡܠܗ ܟܠ ܓܘ ܒܝܬ ܗܡܘܟ ܙܡ ܚܘܣܝܢܐ ܟܕ ܡܐ ܦܐ ܠܝܬܘ ܡܪܙܢ ܡܚܪܢ ܒܓܪ ܒܓܘ ܒܝ ܟܠ ܟܕ ܡܐ ܦܐ. ܡܠܘܟ ܒܪܝܫܠܢ ܡܐ ܒܛܣ ܟܐ ܫܬܝܪܢ ܡܐ ܦܘܬܢ ܬܢܝܚܝܢܐ. ܐܡܪ ܐܬܝܢܐ ܡܛܝܢܐ ܠܡܪܝ ܡܠܟܐ، ܟܠ ܫܡܐ ܣܘܠܝ ܐܡܪ. ܬܫܘ ܣܘܠ ܡܐ ܩܡ ܚܕܘܕ ܘܐܚܪ، ܘܟܦܢ ܒܝ ܓܙ ܡܚܪ ܟܘܚܕ. ܐܢܐ ܩܐ ܡܠܚܘ ܠܬ ܗܘܐ. ܡܠܚܘ ܠܬ ܗܘܐ. ܡܠܚܘ ܠܬ ܗܘܐ، ܚܠܝܘ ܒܨܪܘ ܕܠܘ ܡܠܚܘ. ܗܝ ܟܠ ܦܢܐ ܩܡ ܡܚܬܠܠܘ ܫܥܠܝܐ ܬܡܐ. ܟܝܘ. ܡܚܬܠܠܘ ܟܝܘ ܥܠܝܐ، ܐܢܐ ܩܐ ܡܝܩܝܡܐ ܟܡ ܬܪܒܘ ܓܢܘܦܠܝ. ܗܘܝ ܣܡܢܝ ܡܠܚܘ ܠܝܬܘ، ܚܠܝܘ ܒܨܪܘ ܕܠܘ ܡܠܚܘ، ܡܘܟܪ ܩܘܕܬܐ ܕܠܘ ܡܠܚܘ، ܗܘܝ ܚܕܘ ܣܡܐ ܥܠܝܐ. ܐܢܐ ܩܐ ܩܘܢܐ ܒܝܢܬܐ ܟܡ ܚܝܪ ܗܘ ܡܩܝܡ ܠܗ ܒܘܬ ܠܗ ܕܠܫܬ ܠܚܕܘܕܐ. ܐܡܪܐ ܡܬܡܢܐ ܩܘܢܐ ܠܚܕܘܕܐ ܩܝܡܐ. ܡܐ ܨܠܢ ܘܩܪܥܝܢܐ ܡܐ ܗܡܐ ܕܠܘ ܠܙܘܚ ܫܟܪܝܐ ܡܕܪ ܒܕܘ ܠܒܘܝܘ. ܝܐܠܗ. ܘܗܡ ܨܠܢ ܩܪܥܝܢܐ. ܬܡܐ ܠܘܟܐ ܘܓܠܒܐ ܡܣܝܦܝ ܠܗ. ܝܐ، ܝܐ. ܗܝ ܓܠܒܐ ܡܘܟܐ، ܡܘܟܐ ܦܢܘܐ ܕܡܠܚܘ ܠܬ ܗܘܐ، ܗܘܝ ܡܘܟܐ ܣܡܐ ܥܠܝܐ. ܗܘ ܝܥܢܝ ܡܣܬܪܐ ܪܘܚܝܐ ܒܘ ܚܠ ܒܘ ܗܢܝܐ، ܗܘ ܙܒܛܠܘ ܦܐܙ ܥܠܝܐ. ܙܒܛܠܘ ܦܐܙ ܥܠܝܐ، ܐܡܪܗ ܩܕ ܕܥܪܝܢܐ ܠܐ ܩܪܝܘܬܐ ܕܚܘܣܝܢܐ. ܒܠ ܦܐܫ ܫܡܘ، ܘܐܬܢ ܟܝ ܒܐ ܩܪܝܘܬܐ، ܒܚܪܒܐ ܡܫܟܐ ܒܘ ܣܕܪܝ ܒܕܒܐ ܠܐ ܡܪܦܐ ܠܐ ܩܪܝܘܬܐ، ܟܝ ܟܠ ܚܟܡ ܒܘܬܐ ܟܡܣܬܪܢ. ܗܢܘ ܡܕܡ ܟܝܟܐ ܪܒܝܚܘ، ܠܟܡ ܐܬܢ ܡܨܪ ܘܝܕܢ ܟܙܢ ܡܥܪܝ ܢܩܗܬܘ ܐܣܝܪ̈ܐ ܡܕܬ ܣܠܡܐ ܪܘܚܐ ܠܡܥܪܝ. ܐܢܐ ܩܘܢܐ ܒܟܬܘ ܒܘܝܢ ܡܩܝܪܝ ܥܠ ܢܦܩܘ ܣܪܬܣܬܐ. ܐܡܪܗ ܒܟܬܘ ܝܠܟܘ. ܐܡܪܗ ܐܙ ܠܡܬܟܘ ܐܝܢܐ ܟܦܘܫ ܐܝܢܐ ܟܘ ܐܝ ܕܪܒܘ ܐܝ ܕܪܒܘ ܠܘ. ܐܡܪܐ ܠܗ ܟܠ ܩܫܝܥܝ ܡܐܝܬܝ ܡܘ ܟܦܢܘ ܘܡܘ ܒܠܢܓܙܝܐ. ܒܠܢܓܙܝܐ ܠܘܫ ܡܚܬܠܐ ܥܠܝܐ. ܐܡܪܗ ܡܘܓܠ ܒܢܝܣܢܐ ܟܘܦܘܫ. ܐܡܪܗ ܠܐ ܠܐ ܟܦܘܫ. ܠܐ ܟܦܘܫ ܐܡܪܗ. ܐܢܐ ܩܘ ܒܦܪܕܐ ܠܐ ܢܘܚܬܐ ܟܬܠܗ ܬܢܝ ܓܒܢܢܝ ܟܬܒܐ ܚܕܐ ܟܘܪܡܢܓܝ. ܬܪܬܝ ܬܦܢܟ، ܐܝ. ܒܪܚ ܩܡ ܒܝ ܝܘܢܢܝ. ܬܘܫܟܬ ܘܝܢܐ. ܘܒܝ ܟܘܪܡܢܓܝ ܒܪܕ ܒܘܓܪ ܡܚܬܘܐ. ܝܥܢܝ ܩܛܝܒܐ ܠܗ ܓܠܒܐ. ܒܘܓܪܐ ܠܐ ܢܘܚܬ ܗܘܐ. ܘܐܝܟܐ ܕܚܘܙܐ ܗܘܐ، ܓܠܒܐ ܩܛܘܠܐ ܗܘܐ. ܟܬܒܐ ܠܗ ܫܡܘ. ܘܝܛܦܢ ܓܕܣܬܐ، ܣܡܐ ܒܪܕܐ ܛܘ، ܒܪܕ ܛܘ، ܣܡܐ، ܚܙܝ ܛܦܢ ܓܕܐ ܟܦܫ ܕܥܝܐ ܚܙܝ ܛܦܢ ܓܕܐ. ܗܢܘ ܡܘܣܐ ܘܒܪܐ ܘܒܪܘ ܦܐܫ ܗܘܐ، ܐܫܝ ܠܐ ܡܕܘܠܐ ܠܛܦܢ ܓܣܬܐ، ܒܠܐ ܡܝ ܡܓܒܘܪܝ. ܘܡܢ ܗܝܕܝ ܟܘܬ ܓܠܡ ܡܥܪܝ ܘܗܓܡ ܥܠܝܗ، ܥܠ ܣܕܪܝ. ܒܚܪܒܐ ܡܫܟܫ ܢܘܫܠ ܟܝܒܐ، ܐܟܡܘ ܒܬ ܬܦܫ ܟܪܫ ܒܘ ܣܕܪܝ. ܗܓܡ ܥܠܝܗ، ܟܘܡ ܗܢܘ ܡܘܣܐ ܡܘܦܩ ܠܗ ܛܦܢܓܐ، ܡܘܣܐ ܚܙܐ ܠܗ ܠܐ ܡܚܟܐ ܠܗ، ܐܡܪ ܡܘܦܩ ܠܗ ܛܦܢܓܐ ܕܒܒܝ، ܐܡܪ ܟܟܢܐ ܩܡ ܫܘܪܘ ܡܢ، ܐܡܪ ܟܡ ܚܝܢܐ، ܐܡܪ ܦܠܬ ܛܦܢܓܐ ܟܘܬܝ ܚܙܝܕܐ. ܐܢ ܦܪܩ ܚܙܝܕܐ ܓܠܒܐ ܥܠ ܚܪܝܢܐ، ܐܢ ܟܬܒ ܣܡܐ ܒܪܕ ܛܘ. ܐܡܪ ܟܡ ܕܩ ܕܠܘ، ܚܙܝܕܐ ܛܦܢܓܐ ܓܠ ܒܢܝܣܢܐ ܡܬܘܝܪܝ ܡܝܪܝ ܫܝܢܐ. ܐܡܪ ܬܘܝܪܝ ܠܐ ܡܓܪܐ ܠܗ. ܐܚܪ ܕܝܕܝ ܗܢ ܒܢ، ܪܟܝܕܝ ܟܝܟܐ ܒܢܩ ܬܡܐ ܡܘ ܟܦܢ ܒܢ ܓܙ ܒܬ ܟܘܬ ܩܛܝ ܓܠܒܐ ܡܢ. ܓܠܒܐ. ܡܕܗܘܐ ܒܟܬܘ، ܘܝܢܐ ܩܕ ܫܝܚ ܦܬܚ ܐܠܗ ܕܐܬܝ ܫܕܥܝ ܘܪܕܘ، ܪܒܝ ܚܠܐ، ܝܥܢܝ ܥܠ ܨܘܪܘ. ܒܬ ܟܘܬ ܓܠܒܐ ܩܛܝ ܡܢ، ܓܠܒܐ ܡܐܝܬܝ ܡܝ ܒܠܢܓܙܝ. ܓܠܒܐ ܟܘ ܡܚܟܢ ܚܘܠܘ ܡܘܩܣܝ، ܒܟܬܘ ܘܣܬܝ ܟܘ ܟܘܬܘ، ܟܘ ܡܪ ܐܡܝܬܐ ܕܒܬܪ ܡܘ ܡܘ ܦܪܡܢ ܙܕ ܡܩܛܝܠܘܗ؟ ܡܝ ܒܠܢܓܙܝܐ ܘܡܘ ܟܐܘ، ܡܘ ܟܦܢܘ. ܡܘ ܟܦܢܘ، ܡܝ ܟܠ ܥܝܪܘܩܐ ܟܐܘ ܥܠܝ. ܡܝ ܒܠܢܓܙܝܐ. ܗܘܠܐ ܡܘܚܣܝ. ܐܝܢܐ ܩܐ ܩܛܝܠ ܡܐ ܚܠܦ ܡܢܫ. ܦܠܓܐ ܣܝܦܐ ܝܗܘܐ. ܫܪܘܠܘ. ܥܠ ܐܝܢܐ ܩܕ ܡܚܬܐ ܐܟ ܟܘܝܢܘܝܐ، ܐܬܪܘܝ ܐܗܐ ܨܘܝܕܝܐ، ܟܘܬܐ ܡܕܘܢܐ ܠܒܘܠܘܟ ܡܘ ܙܒܢܘܗ، ܗܘܠܐ ܡܘܚܣܝ؟ ܐܝ، ܟܘܬܐ ܠܒܘܠܘ، ܐܝܢܐ ܩܐ ܩܡ ܕܥܙܐ، ܟܬܢ ܩܛܥ ܕܥܙܐ. ܪܒܐ ܗܘܝܬ. ܐܝ، ܪܒܐ ܚܘܪܬܐ ܗܘܝܢܘ. ܟܘܬܐ ܠܒܘܠܝ، ܚܕܘ، ܟܘܬܐ ܠܒܘܠܝ. ܐܬܢ ܟܘܡܢ ܚܕ ܡܥܡܘܪ ܐܬܢ ܓܒܝܢܐ، ܒܒܝ ܪܫܘܐ ܡܗܪܐ ܬܡܐ ܗܘܝܢܐ. ܐܬܢ ܚܪܒܐ ܡܫܟܐ، ܐܢܐ ܩܡ ܕܟܫܝ السواديات، ܝܥܢܝ ܡܘ ܥܪܒܝ. ܩܘܠܐ ܒܠܘ ܬܘܪܟܝ. ܩܘܠܐ ܒܠܘ ܬܘܪܟܝ. ܟܘܡ ܡܫܝܪܐ ܠܒܒܝ ܡܢܘܣ ܝܬܝ ܗܘܐ، ܐܢܐ ܐܬܝܢ ܡܥܡܪ ܥܙܐ ܟܠ ܝܬܝ ܗܘܐ ܟܢ ܓܒܝܢܐ. ܝܥܢܝ ܡܕܢܐ ܢܡܪ ܗܘ ܚܕ ܐܝ ܡܢܫ ܡܕܒܥܝ ܡܟܦܘ ܡܚܬ ܪܚ ܚܘ. ܕܡܝ ܟܢܐ ܟܬܠܝܫܬܐ ܬܡܐ، ܕܡܝܬܘ ܢܪܓܣ، ܕܡܝܬܘ ܐܨܠܢ. ܐܨܠܢ، ܕܡܝܬܘ ܦܠܢ ܡܕܐ، ܟܠ ܚܕ ܘܟܠܝ ܡܕܐ ܘܕܡܪ، ܐܝ، ܗܘ ܚܕ. ܟܘܡ ܩܐ ܗܢܐ ܩܕ ܐܢܘ ܝܬܝ ܗܘܐ ܠܒܒܝ ܘܡܢ ܒܚܬ ܫܡܗ ܐܨܠܢ. ܣܘܕܢ ܐܨܠܢ. ܐܢܐ ܩܐ ܘܒܒܝ ܟܘܠܗ ܕܘ ܡܚܬܝ ܫܡܗ ܐܨܠܢ. ܝܥܢܝ ܐܓܐ ܠܕܘܡܐ ܬܦܣܡܢ ܟܐ ܟܬܢ ܦܪܝܫܐ ܟܐ ܪܚܘܩܐ ܕܘ ܒܝܬܘ. ܒܡܩܐ ܟܬܟܦ ܠܗ ܒܘ ܒܝܬܘ ܫܡܗ ܘܫܡܒܬܘ. ܗܘ ܚܕ. ܐܢܐ ܟܬܒܠܝ ܒܥܡܘܢܣܬܝ، ܐܢܐ ܥܡ ܐܣܟܢܕܪ ܒܒܐ ܕܘܠܝ ܒܪܠܬܢܝ. ܚܬܐ ܠܗ ܐܢܐ ܩܐ ܣܘܕܢ ܟܠ ܗܘܐ ܘܚܐ. ܐܨܠܢ، ܣܘܕܢ ܐܨܠܢ. ܒܥܡܝ ܡܪܐ ܓܕ ܒܥܒܕ الله ܩܪܘܝܢܐ ܠܚܕܘܕܐ، ܗܢܟ ܣܡܚܬ ܠܗ ܫܡܗ ܐܨܠܢ. فقط ܒܥܡܝ ܨܠܘ، ܕܠܐ ܦܠܘܓܐ ܗܘܝܢܐ ܗܫ. ܝܥܢܝ، ܒܣܡܡܢܐ ܕܠܐ ܦܠܘܓܐ ܗܘܝܢܐ، ܡܚܬ ܠܗ ܫܡܗ ܢܪܓܣ. ܢܪܓܣ ܦܪܝܫܐ، ܝܥܢܝ ܣܘܕܐ ܡܕܝܪܐ. ܥܠ، ܗܘܠܐ ܡܘܚܣܝ، ܥܠ ܟܘܬܐ ܠܒܘܠܘܟ، ܗܢܘ ܘتحقيبات ܕܚܓܘ ܟܘܬܐ ܠܒܘܠܘܟ. ܟܘܬܐ ܠܒܘܠܝ، ܐܢܐ ܩܐ ܥܕܬܐ ܕܟܬܒ ܫܡܝ ܒ10، ܐܢܐ ܩܐ ܟܬܡ ܦܐܫܝ ܗܘܝܢܐ. ܟܬܡ ܗܘܝܬܘ. ܟܬܡ ܗܘܝܢܐ. ܘܥܡ ܟܠܗ ܟܬܡ. ܐܝ، ܠܐ ܡܩܝܕܢ ܘܢܐ ܚܝܦܐ ܒܩܪܝܐ. ܠܐ ܡܩܝܕܢ ܘܢܐ. ܗܘ ܚܕ. ܐܢܐ ܩܐ ܒ16 ܗܘ ܦܪܡܢ، ܩܡ ܦܪܡܢ ܕܚܓܘ. ܒ16. ܐܝ. ܟܘܬܐ ܠܒܘܠܝ، ܗܫ ܟܬܒܢܐ ܐܓܪܥܝܕܐ ܟܘ ܟܢܣܝܐ ܐܓܪܥܝܕܐ ܗܘܝܢܐ. ܟܬܒܠܗ ܢܥܝܡ ܚܬܘܬܝ ܙܢܐ ܩܢܕ ܣܦܪܘܢܐ ܬܡܐ ܘܒܥܕ ܩܢܕ ܡܩܡ ܕܒܘܬ ܗܘܝܢܐ. ܐܢܐ ܩܐ ܣܦܪܘܢܐ ܙܚܦ ܙܢܐ ܩܢܕ ܣܦܪܘܢܐ ܡܚܕܘܕܐ ܟܘܬܐ ܠܒܘܠܝ ܛܥܝܢܘ. ܥܘܕܐ ܚܘܢܝ ܟܬܪܐ ܡܢ ܟܬܘܬ ܠܘ ܬܠܒܘܠܐ. ܟܬܒ ܚܢ ܚܝܦܐ ܠܘ ܟܘܬܐ ܠܒܘܠܐ. ܗܘ ܚܝܘ ܗܢ ܟܘܬܘ. ܓܠܒܘ ܬܠܒܘܠܝ. ܫܪܘܠܘ. ܐܢܐ ܩܐ، ܐܝܢܐ ܩܕ ܩܡ ܚܓܘ ܥܡ ܚܟܘܡܐ ܦܐܫܘ، ܚܕܘ ܕܟܘܪܕ. ܦܠܓܝ ܗܘܐ ܠܚܕܘܕܐ. ܘܕܩܪܝܐ ܗܘܐ ܚܪܝܢܐ ܓܠܒܐ ܕܚܨܪ ܕܝܪܒܟܪ ܗܢܐ ܥܡ ܫܝܚ ܣܥܝܕ ܗܘܝܢܐ. ܫܝܚ ܣܥܝܕ ܪܫ ܕܝ ܟܘܪܕܣܬܢܝܐ ܗܘܐ. ܩܡ ܗܢܘ ܚܓܘ ܡܠܬܡ ܠܗ ܙܠܡܐ ܕܙܒ ܒܗܘܪ ܕܝ ܚܟܘܡܐ. ܗܘܠܐ ܡܘܚܣܝ، ܛܘܪܝܢܐ ܡܘ ܥܠ ܐܝܢܐ ܩܕ ܓܠܒܐ ܡܘ ܥܡܝܕܢ ܡܣܪܝܐ ܣܡܘܠܣܬܝ ܥܣܟܪܝܐ ܕܘ ܦܪܢܣܐ، ܕܘ ܐܠܡܢ، ܕܘ ܬܢܘܠ ܬܡܘ. ܟܘܬܐ ܗܘ ܚܕ ܕܩܐ ܚܘܪܬ ܥܡܥܙ، ܙܝܘܢ ܥܡܥܙ. ܠܐ، ܠܐ ܣܡܘܠܘ ܥܣܟܪܝܐ؟ ܠܐ، ܐܢܘ ܠܐ ܙܝܘܢ ܥܣܟܪܝܐ. ܠܐ ܣܡܘܠܘ. ܠܐ. ܐܢܘ ܠܐ ܙܝܘܢܘ. فقط ܐܪܥܘܬ ܟܬܢܐ ܡܩܡܝܢܝ ܟܠܗ ܡܢܩܠܝ ܗܘܐ ܙܢܘܐ. ܙܢܘܐ. ܛܪܘ ܠܗ ܡܐ ܡܪܥܘܬ ܙܢܘܐ ܡܩܬܒܐ ܪܘܚܐ. ܒܢܘܢܐ معاش؟ ܐܝ، معاش ܐܝܢܐ ܩܐ ܣܡܘ ܕܗܘ. ܠܝܪܐ ܬܘ ܡܓܝܕܐ ܣܡܘ ܗܘܝܢܐ. ܐܢܐ ܩܐ ܗܢܘ ܦܪܢܣܐ ܡܪܐ ܠܗ ܟܬܘ ܚܫܟܠܗ ܟܘܦܘܫ ܒܠ ܟܘܡܪ ܠܗܘ. ܘܡܪܐ ܒܝܢܘ ܥܣܟܪ ܕܦܪܢܣܐ ܡܩܡ ܕܘ ܬܪܥܐ ܕܘ مستشار ܗܘܝܢܐ. ܘܡܪܐ ܚܘܪ ܕܘܬܐ ܛܝܐ ܠܐ ܡܥܒܪܬܢܐ. ܡܪܐ ܕܘܟܬܘܪ ܦܐܫ ܡܕܥܪܢܐ، ܢܩܬܢܐ ܒܣܘܪܝܐ. ܒܠ ܨܘܪܐ ܘܐܟܠ ܟܘܣ ܡܟܬܒܢܐ. ܐܢܐ ܩܐ ܨܘܪܐ ܐܬܐ ܛܝܐ، ܓܠܒܐ ܡܢܝ ܒܚܝܠܐ ܡܚܬܝ ܨܠܝܐ ܒܩܕܘܠܐ، ܡܩܠܒܝ ܫܡܗ ܕܪܘܚܝܐ. ܡܚܬܝ ܫܡܗ ܕܨܘܪܐ ܥܪܘܚܝܐ ܫܒܝ ܡܕܢܐ. ܕܝ ܚܝܠܐ. ܘܡܪܘܚܐ ܕܕܥܝܢܐ ܠܐ ܛܘܪܝܢܐ ܡܕܥܪܝܢܐ. ܐܢܐ ܟܘܡܢ ܗܘ ܕܫܟܠܗ ܟܘܦܘܫ ܘܥܣܠܝܕܐ ܣܝܪܬܝ ܝܘܡ ܣܥܪܬ ܗܘܝܢܐ. ܐܬܢ ܗܘܐ ܟܟܝ ܗܘܐ ܒܡܕܝܕ. ܐܝ، ܗܘܠܐ ܡܘܚܣܝ، ܐܝ ܥܣܟܪܝܐ ܟܘܬܐ ܡܕܐ ܠܒܘܠܘܟ ܡܝ ܥܣܟܪܝܐ، ܐܝ ܟܘܬ ܣܡܘܠܘܟ ܐܝ ܥܣܟܪܝܐ ܕܘܟ؟ ܕܝܕܝ. ܣܡܘܠܝ ܒܬܪܩܝܐ. ܬܪܩܝܐ. ܬܪܩܝܐ ܒܕܝ ܝܘܢܢ، ܬܪܩܝܐ ܒܝܢ ܐܣܛܢܒܘܠ ܘܝܘܢܢ. ܬܡܐ ܣܡܝ ܥܣܟܪܝܐ. ܕܥܝܘܐ ܕܟܬܬ ܡܫܝܚܝܐ ܣܘܪܝܝܐ. ܐܝ ܕܪܒܐ ܠܝ ܕܥܝܘܐ، ܐܢܐ ܘܪܩܐ ܐܝ ܥܡܝܐ ܗܘܝܢܐ. ܘܟܘܬܐ ܘܒܢܐ ܘܪܩܐ. ܐܢܐ ܩܐ ܐܘܢܐ ܒܬܢܐ ܐܙܝ ܗܘܝܢܐ. ܟܠ ܩܐ ܐܘܢܐ ܒܬܢܐ. ܗܢܘ ܐܘܢܐ ܘܚܘܢܝ، ܐܝܢܐ ܩܐ ܕܘ ܦܪܡܢ ܕܚܟܘ ܟܬܘܠܐ ܠܢ ܓܝܒܝ. ܒܓܠܛܘ. ܐܢܐ ܩܝܢܐ ܩܐ ܥܝܒܘ ܒܬܪ ܡܘ ܦܪܡܢ ܕܚܟܘ، ܒܫܬܐ ܕܦܪܡܢ ܕܚܟܘ ܩܡ ܒܬܪ ܡܐ ܚܬܐ ܟܬܘ. ܟܬܝ ܘܥܡܘ. ܟܬܘܠܢ ܡܕܘܪ، ܗܘ ܡܕܘܪ ܒܬܠ ܚܣܢ. ܟܘܪܡܢܓ ܗܘܐ ܐܬܝ، ܢܟ ܡܐ ܟܬܘܠܐ ܠܢ. ܐܠܐ ܟܬܘܠܐ ܘܟܘܣܘܝܐ ܠܢ. ܡܐ ܚܬܐ ܐܘܢܐ ܘܚܘܢܝ ܒܓܠܛܘ ܓܝܒܝ. ܐܬܝ ܥܣܟܪܝܐ ܠܢ، ܢܦܩܝܢܐ ܬܪܬܝܢܐ ܓܝܒܝ، ܐܢܐ ܛܠܒܐ ܬܪܬܝܢܐ. ܛܠܒܐ ܬܪܬܝܢܐ، ܩܡ ܐܬܝܠܢ شعبة رئيسي ܚܕ ܟܘܪܡܢܓ ܗܘܐ ܡܠܐ ܥܙܝܙ. ܘܗܘܝܠܢ ܩܛܥ ܕܥܙܙܬܐ، ܐܝܢܐ ܩܐ ܙܝܘܢܐ ܩܘܡ ܕܥܙܐ، ܩܡ ܛܠܒܐ ܬܪܬܝܢܐ، ܐܙܢܘ ܠܝ ܡܥܝܢܐ ܠܨܝܘܢ. ܐܝܢܐ ܩܠܝܐ ܥܘܕܘ ܩܠܝܐ ܫܘܥܒܬ ܟܬܐ ܕܘܟܬܐ ܘܥܘܕܘ ܩܣܬܚܢܐ. ܐܝܢܐ ܩܐ ܦܪܢܣܐ ܗܘܪܘ ܡܫܘܐ. ܐܝܢܐ ܩܐ ܠܐܠܐ ܡܥܕܠܘ ܠܢ ܠܣܘܪܘܝܐ. ܘܗܝ ܥܕܘ ܕܝܢ ܛܠܒ ܚܘܬܐ ܠܬܘܐ. ܘܦܪܢܣܐ، ܐܝ. ܘܦܪܢܣܐ. ܡܝ ܩܡ ܐܬܝܐ ܩܦܛܢ ܫܝ دولة ܟܠܗ ܠܐ ܓܪܫܘ ܗܘܐ ܠܣܘܪܝܐ. ܟܬܘܠ ܦܠܡܘܢܐ فرع ܡܝ ܩܘܪܕܐ ܛܥܡ ܛܝܒܠܗ. ܡܐ ܚܕ ܪܫܘ ܣܘܩ ܣܚ ܛܘܡܪܘ ܠܒܐ ܚܦܪ ܕܘܙܬ ܘܟܡܐ عفر عليه. ܗܘܠܐ ܡܘܩܣܝ ܒܠܟܝ ܠܘܟ ܒܥܢܐ ܡܥܓܙܢܘܟ ܓܠܒܐ. ܠܘܟ ܒܥܢܐ ܓܠܒܐ ܡܥܓܙܢܘܟ، ܗܟܐ ܠܠܘ ܗܘܙܒܠܗ، ܠܠܘ ܗܘܠܗ ܥܡܪܘ ܚܝܐ، ܒܠܟܝ ܢܩܗܪܐ ܕܘܣܬܝ ܩܘܪܝܢܐ ܠܘܟ ܓܠܒܐ ܒܣܝܡܐ ܟܘ ܡܚܟܬ. ܒܫܪܘܪܘ، ܓܠܒܐ ܡܕܘܢܐ ܒܣܝܡܐ ܘܬܐܪܝܟܝ ܟܘ ܡܚܟܬ، ܘܟܠ ܢܘܫܘ ܠܘܟ ܕܥ ܠܬܠܗ ܐܝ ܗܢܬܐ ܐܝ تجربات ܕܩܘܕܪ ܗܘ ܚܕ ܕܘܬ ܠܒܘܠܗ. ܐܘܢܘ ܠܐ ܛܥܝܢ ܘܡܝ ܕܬܢܝ ܕܟܘܬܐ ܠܒܘܠܝ ܕܡܒܝܢܝ ܒܝܪ ܗܘܠܘ ܠܐ ܛܥܝܢ. ܓܠܒܐ ܫܦܝܪܘ ܟܘ ܡܚܟܬ ܒܫܪܘܪܘ ܟܝܒܢ ܓܠܒܐ ܒܣܥܬ ܡܨܝܬܝܢܐ ܐܥܠܘܟ ܘܒܣܝܡܐ ܟܘ ܡܚܟܬ ܗܘܠܐ ܡܘܩܣܝ ܗܟܐ ܠܠܘ ܗܘܙܒܠܗ ܢܩܗܪܐ ܕܘܣܬܝ ܟܡܢܛܝܢܐ ܠܘܟ. لطفا ܩܢ ܡܠܗ ܗܟܐ ܦܫܝܢܐ ܣܐ. ܐܠܘܗ ܕܨܘܒܐ، ܐܠܘܗ ܕܨܘܒܐ. ܘܡܝ ܕܫܡܥܢܘ، ܝܥܢܝ ܟܘ ܓܠܒܐ ܒܣܝܡܐ ܟܘ ܡܚܟܬ ܗܝܡܢ ܒܫܪܘܪܘ ܐܠܘ، ܠܟ ܒܥܝܢܐ ܐܡ ܦܪܓܘܢܣܬܢ ܓܠܒܐ ܡܥܓܙܝܢܐ ܢܐ ܩܡܘ تلفزيون ܕܠܘ ܥܓܙܝ ܥܠܘܟܐ، ܗܕܝܐ ܕܝܟ ܒܥܝܢܐ ܐܢܐ ܩܐ ܚܘܬܡܝܢܐ ܐܝ ܬܚܪܙܬܘ ܗܟܐ ܠܠܘ ܗܘܙܒܠܗ ܢܩܗܪܐ ܕܘܟ ܩܘܪܝܢܐ ܠܘܟ، ܐܢܐ ܩܐ ܟܒܥܬ ܕܡܬ ܡܝܕܐ ܗܘܟܐ ܥܠܒܘܟ ܕܟܝܬܘ، ܟܒܥܬ ܦܠܓܬ ܠܗ ܠܡ ܦܪܓܘܢܐ، ܟܒܥܬ ܡܚܟܬ ܠܗ ܗܘܟܐ ܟܝܬ ܡܝܕܐ. ܗܘܟܐ ܐܝܕܐ ܟܝܬ ܡܝܕܐ ܥܠܒܘܟ ܕܟܒܥܬ ܐܡ ܦܪܓܘܢܐ ܕܫܡܥܝ ܠܗ ܡܝܕܐ ܕܡܢܦܥ ܠܘ ܥܡܘ ܘܕܠܘ ܟܝܒܘܟ ܕܘܒܬ ܫܠܘܡܐ ܠܝ ܩܪܬܘ، ܠܢ ܢܥܝܡܐ، ܠܢ ܐܒܝܟܬ، ܠܘ ܐܗܠ. ܠܐ، ܝܥܢܝ، ܐܘܟܐ ܐܡ ܐܫܓܠܝܬ ܚܪܘܝܐ ܕܒܥܬ ܕܘܒܬ ܫܠܘܡܐ ܠܢܘܫܐ. اشتغالات غير اشتغالات ܒܓܢ ܗܘܟܐ ܕܚܙܝܠܝ ܕܝܫ ܗܘܟܐ ܕܐܬܝ ܕܚܙܝܠܝ ܕܗܢܐ ܟܝܒܝ ܡܓܢ اشتغالات ܗܘܟܐ. ܐܢܝ ܚܕܡܬ ܠܥܠܘ ܫܝܦ، ܗܢܕܘ ܫܝܦ، ܗܢܕ غير ܡܘ ܫܝܦ، ܟܝܒܝ ܡܝܕܢ ܗܘܟܐ ܡܓܢ. ܐܝܕܐ ܟܝܬ ܡܝܕܐ ܥܠܒܘܠܘܟ ܓܠܒܐ ܕܠܘܝ ܓܠܒܐ ܝܪܝܟܘ ܟܝܒܘܟ ܡܚܟܬ ܠܗ ܓܡܠܗ. ܟܝܒܝ ܡܚܟܢܘ، ܡܝܕܘܢܘ ܩܨܕܬ ܠܒܘܠܝ. ܐܝܢܐ ܩܐ ܟܘܡܢܘ ܗܘܠܐ ܡܘܩܣܝ ܥܘܕܘܟ ܚܘܬܡܝܢܐ ܐܝ ܬܚܪܙܬܘ ܕܒܥܬ ܕܘܒܬ ܫܠܘܡܐ ܥܠ ܢܘܫܐ، ܠܢ ܢܥܝܡܐ، ܠܢ ܢܥܝܡܐ ܕܢܥܝܡܐ، ܟܝܒܘܟ ܕܘܒܬ ܫܠܘܡܐ ܝܕܘܟ، ܝܥܢܝ. ܥܠ ܥܝܢܝ ܘܠܐ بخير، ܘܐܠܗܐ ܡܣܥܕ ܚܘܪܬ بخير وسلامة. ܓܠܒܐ ܦܨܝܚܝܢܐ ܒܘ ܡܬܝܕܘܟ ܗܘܠܐ ܡܘܩܣܝ. ܟܡܐ ܟܬܝܪ فايدة ܡܫܬܓܠܝܬܐ. ܗܝܡܢ ܐܘܢܘ ܟܘܡܢܘ ܐܡ ܦܪܓܘܢܐ ܓܠܒܐ ܟܘ ܪܘܚܡܝ ܗܘܟܐ ܡܝܕܘܢܐ ܬܐܪܝܟܐ ܕܫܡܥܝ ܚܘܕܘܬܘܟ ܕܗܘܟܐ ܕܡܚܟܐ ܠܘܟ ܠܢ ܥܠܘ ܣܝܦܘ، ܥܠܘ ܟܦܢܘ، ܗܟܐ ܥܠܝ عسكرية ܘغير مسائل ܓܠܒܐ ܡܝܕܘܢܐ، ܒܫܪܘܪܘ، ܝܥܢܝ ܬܐܪܝܟܢܐ ܟܝܒܝ ܕܘܡܢܘ، ܘܐܡ ܦܪܓܘܢܐ ܓܠܒܐ ܟܘ ܪܘܚܡܝ ܗܘܟܐ ܡܝܕܘܢܐ ܕܫܡܥܝ. ܗܐ ܫܪܘܪܘ، ܕܝ عسكرية، ܐܘܢܘ ܒܘ ܒܝܬܘ ܝܠܦ ܐܝܢܘ ܫܡܐ ܕܡܚܠܨܐ ܢ ܪܘܚܝ ܒܘ ܬܘܪܟܝ. ܕܥܬܘ ܐܫܡܘ ܬܘܪܟܝ. ܐܘܢܘ ܠܐ ܡܘ ܬܘܪܟܝ ܕܝ ܟܕ ܡܚܠܨܐ ܢ ܪܘܚܝ. ܡܩܛܠ ܠܗ ܓܠܒܐ ܩܛܠ ܠܗ ܚܘ ܒܝ عسكر ܥܠܘ ܫܗܘܕܐ. ܓܠܒܐ. فقط ܐܘܢܘ ܕܠܘ عسكر دايما ܓܒܝܢܐ ܗܘܐ. ܝܠܦܬ ܗܘܐ. ܝܠܦ ܐܝܢܘ ܚܡ ܦܡܐ ܕܝ عسكر ܡܚܠܨܐ ܢ ܪܘܚܝ ܒܘ ܬܘܪܟܝ. ܦܘܚܐ ܩܕܝܪܝ. ܡܬܝܓܢܐ ܬܠܬ ܟܘܪܐ ܬܘܪܐ ܩܪܥܝ ܘܠܘ ܡܢܩܨܐ ܢ ܪܘܚܝ. ܡܚܠܨܐ ܢ ܪܘܚܝ ܒܘ ܬܘܪܟܝ، ܠܐ ܠܗ ܗܘܣܬ ܡܥܘܠܐ، ܠܘ ܕܘܡܢܘ ܒܩܘܘܐ ܕܝ ܒܬܢܐ. ܦܫܢܐ ܫܬܘ ܦܠܓܘܢܐ ܒܬܢܐ ܒܝܐܠܐ ܫܡܐ ܕܣܘܪܘ ܠܐ ܬܘܝܒܐ. ܡܬܝܓܢܐ ܙܘܕ ܡܝܢܝ. ܘܬܐܠܝ ܡܪܐ ܠܝܫܬܐ، ܚܝܘ ܡܩܪܐ ܠܗ ܠܘܩܬ ܐܢܐ ܒܫܝ ܡܚܬܢ ܒܩܪܩܘܠ. ܡܝ ܗܬ ܕܗܘܕ ܡܪܕܘ ܥܩܕܢ ܣܚܠܘ ܟܘܙ ܚܢܘ مملكة. ܐܡܪܢ ܗܘ ܕܠܝܬ ܓܢܣܬܐ ܐܠܗܐ ܪܒܐ. ܚܙܢ ܚܡܢ ܐܡܪ ܐܠܗܐ ܕܝܕܝ ܟܘ، ܐܡܪ استغفر الله، ܐܠܗܐ ܕܝܕܝ ܒܬܢ ܐܠܗܐ ܕܟܠ ܥܠܡ ܝܘ. ܘܐܠܗܐ ܡܥܘܢ ܠܝ، ܝܥܢܝ غلبة ܟܠ ܝܘܡ ܩܬܘܠܐ ܗܘܐ. ܒܠ ܐܠܗܐ ܡܚܠܨ ܠܝ، ܐܠܝܘܡ ܡܥܘܢ ܠܝ. ܡܦܟܪܬܐ ܬܘܠܗ ܠܐ ܡܟܡܠܗ، ܠܐ. ܩܕ ܚܕ ܡܚܕ ܬܘܕܚ ܠܗ ܢܝܕܐ ܥܠ ܐܠܗܐ، ܟܐ ܐܡܪ ܣܬܝ ܒܟܬܒܐ ܩܕܝܫܐ ܬܘܟ ܘܕܐ ܛܥܢܝܐ ܩܘܪܐ ܠܓܒܝ. ܘܚܘܬ ܟܡܐ ܕܗܢܝ ܕܠܕܥܝ ܗܘܐ ܠܫܢܗ غلبة ܓܪܫܐ، غلبة ܨܥܒܘܬܗ. غلبة ܠܐ ܕܥܝܪܝ ܡܣܟܢܐ. غلبة، ܐܠܗܐ ܠܐ ܕܥܝܪܝ، غلبة. ܬܪܘܝ ܚܠܘ ܡܘܚܣܝ، ܗܕܝ ܗܕܝ ܐܝܢܐ ܩܝܘ ܡܟܡܠܝܢܐ ܐܝ ܬܚܪܙܬܝܕܢ، غلبة ܬܘܕܝ ܒܘ ܡܬܝܕܘܟ ܡܦܪܓܘܢܐ ܘܚܙܘܝܐ ܡܝܩܪܐ ܒܫܪܘܪܐ ܘܚܠܘ ܡܘܚܣܝ، غلبة ܡܠܐ ܒܣܝܡܐ، غلبة ܡܠܐ ܡܟܬܒ ܙܒܢܘܝܐ تاريخي ܡܚܟܝܠܗ، ܘܠܟ ܒܥܝܢܐ ܗܬܘ ܣܬܝ ܡܥܙܝܢܢ ܟܘ، ܠܟ ܒܥܝܢܐ غلبة ܡܪܚܝܢܐ ܐܝ ܬܚܪܙܬܘ، ܐܠܗܐ ܗܘܕܘ ܒܥܡܪܘ ܘܚܝܐ ܢܩ ܐܚܪܬܘ. ܟܒܥܝܢܐ ܗܪ ܟܚܬܡܝܢܐ ܐܝ ܬܚܪܙܬܘ، ܬܘܕܝ ܠܘ ܦܪܓܬܟܘ، ܕܦܪܫܟܘ ܠܢ ܐܘ ܙܒܢܬܟܘ، ܕܡܝܢܐ ܗܘܠ ܬܚܪܙܬܐ ܐܚܪܬܘ، ܦܘܫܘ ܒܚܘܠܡܢܘ، ܦܘܫܘ ܒܫܠܘܡܘ، ܘܬܘܕܝ ܕܦܪܫܟܘ ܠܢ ܐܘ ܙܒܢܬܟܘ. ܚܠܘ ܡܘܚܣܝ، ܬܘܕܝ ܐܠܘܟ ܣܬܝ. ܬܘܕܝ. ܬܘܕܝ.